ພິ່ນທ່ານສອນໃຫ້ຮູ້ເລື່ອງຕາມເປັນຈິງ. ພະພຸດທະເຈົ້າເພິ່ນຊິໃຫ້ຢູ່ໄປຫຍັງ ເພິ່ນວ່າ. ສັ່ງສອນເທດສະໜາມາກໍຫຼາຍປີຫຼາຍຊາດ ຜູ້ທີ່ເຊື່ອກໍເຊື່ອແຫຼະ ເພິ່ນວ່າ ຜູ້ທີ່ເຂົາບໍ່ເຊື່ອກໍບໍ່ເຊື່ອແຫຼະ ຜູ້ທີ່ເຮັດໄດ້ມັກໄດ້ຜົນເລີຍ ກໍພາກັນເຮັດໄດ້ມັກໄດ້ຜົນໄປແລ້ວ ຊິໃຫ້ຕະຖາຄົດຢູ່ໄປຫຍັງອີກ ເພິ່ນວ່າ ຢູ່ໄປກໍສ່ຳເກົ່ານັ້ນຕົວະ ເພິ່ນວ່າ ບໍ່ໄດ້ເກີດປະໂຫຍດອີ່ຫຍັງເດ້ ຜູ້ຮູ້ແລ້ວກໍພາກັນເຮັດ ຜູ້ເຂົາເຊື່ອກໍພາກັນທຳແຫຼະ ຜູ້ບໍ່ເຊື່ອເຂົາກໍບໍ່ທຳແຫຼະ ແມ່ນຊິຢູ່ໄປອີກເຂົາກໍບໍ່ທຳດອກ ເພິ່ນວ່າ ຊິຢູ່ໄປສົງເຄາະພວກເຂົາທຳແລ້ວ ເຂົາກໍທຳຂອງເຂົາຢູ່ແລ້ວ. ຕະຖາຄົດເປັນຜູ້ບອກຕົວນີ້ ເພິ່ນເຖິງການເຖິງເວລາຕາມສັງຂານ ຕະຖາຄົດກໍນິບພານໄປ. ສາວົກທັງຫຼາຍເປັນຕົ້ນ ກໍບໍ່ຕ້ອງເດືອດຮ້ອນກະວົນກະວາຍ ບໍ່ຕ້ອງພິໄລລຳພັນ. ຖ້ານຶກເຖິງຕະຖາຄົດເປັນຕົ້ນ ຕ້ອງເອົາທຳໄປພິຈາລະນາໃຫ້ມັນເປັນທຳ ມັນກໍແລ້ວກັນເທົ່ານັ້ນ. ພະສາສະດາເພິ່ນກໍສອນຈັ່ງຊັ້ນ ເພາະສັງຂານເຫຼົ່ານີ້ບໍ່ວ່າຈະເຮົາ ເພິ່ນກໍເຫັນອັນນີ້ລະ ພະພຸດທະເຈົ້າບວດມາ ເພິ່ນເຫັນກ່ອນມັນບໍ່ແນ່ນອນຈັ່ງຊີ້ລະ ເພິ່ນຈຶ່ງອອກບວດ ທັງໆທີ່ລາຊະດອນບ່າວໄພທັງຫຼາຍບໍ່ເຫັນນຳ ບໍ່ເຫັນເພິ່ນກໍບໍ່ເຊື່ອ ກໍພວກສ້າງບາລະມີໜ້ອຍ ພວກຍາດຕິພີ່ນ້ອງກໍມີຄວາມຮູ້ສຶກຢ່າງໜຶ່ງ ຄັນເພິ່ນອອກໄປບວດແລ້ວ ເພິ່ນເອີຍ ຕັດຊ່ອງນ້ອຍໄປສະເພາະຕົວຜູ້ດຽວ ຖິ້ມລູກຖິ້ມຫຼານ ຖິ້ມສົມບັດດ້ານບ້ານເມືອງ ນີ້ຄວາມເຫັນຂອງລາຊະດອນ ຄວາມຮູ້ສຶກເພິ່ນມັນເປັນຈັ່ງຊັ້ນ. ຢູ່ນຳເຂົານັ້ນແຮ່ງພາກັນຖິ້ມ ເພິ່ນວ່າ ເມົານຳລາບນຳຍົດຢູ່ຫັ້ນແລ້ວ ຂ້າແກ່ງກັນຢູ່ບໍ່ເຊົາຈັກເທື່ອຫັ້ນ ນັ້ນ ລາງຄົນເຫັນພໍ່ຕາຍແມ່ຕາຍລູກຕາຍເມຍຕາຍ ໂອ້ຍ ກິນແຕ່ເຫຼົ້າໄປແກ້ກຸ້ມ ເພິ່ນ ກິນເຫຼົ້າແກ້ກຸ້ມມັນບໍ່ແກ້ດອກ ຄັນສ່ວງມາກໍໂທໄປຫາຂອງເກົ່າວ່າແຫຼະ ກິນອີກ ຂອງຄົນເຮັດໃຫ້ມັນເປັນບ້າກວ່າເກົ່າ. ຄັນເປັນຢູ່ສ່ຳນີ້ມັນຮູ້ຈັກທຸກ ຄັນເປັນບ້າຫຼາຍກວ່ານີ້ມັນເຊົາທຸກ ບໍ່ຮູ້ຈັກທຸກ. ຄັນເອົາສ່ວງມາ ໂອ້ໂຫ ມາອີກກໍທຸກອີກ ໃຫ້ມັນບ້າຫຼາຍກວ່ານັ້ນອີກ ມັນກໍເຊົາຂອງຄົນທີ່ບ້າ. ໄປແກ້ໂດຍວິທີນັ້ນເປັນແຮ່ງຊ້ຳມັນເຂົ້າ ເສຍທັງຊັບພາຍໃນ ເສຍທັງຊັບພາຍນອກ ເສຍທັງປະໂຫຍດປະນາ ທຸກສິ່ງທຸກຢ່າງ. ນີ້ແຫຼະຄືແກ້ບໍ່ຖືກມັນ. ຄັນແກ້ຖືກແລ້ວມັນເປັນເລື່ອງຂອງທຳມະດາຕົວະ ແຕ່ສິ່ງລະມີໜ້ອຍມີຫຼາຍ ເຮົາກໍທຳບຸນໃຫ້ທານໄປຊະ ອຸປະກາລະບຸນຄຸນຂອງພໍ່ຂອງແມ່ເຮົາ. ເພິ່ນກໍບໍ່ຢາກຕາຍຈາກເຮົາດອກ ເຮົາກໍບໍ່ຢາກໃຫ້ເພິ່ນຕາຍດອກ. ມັນເປັນຫຍັງຈັ່ງຕາຍ? ຊິໄປໃຫ້ໂທດໃຜລະ ໃຜວ່າ? ເຮົາຢາກໃຫ້ເພິ່ນຕາຍກໍໃຜລະ ເພິ່ນກໍຢາກຕາຍຈາກເຮົາ ຂອງໃຜ? ເພິ່ນກໍບໍ່ຢາກຕາຍ ເຮົາກໍບໍ່ຢາກໃຫ້ເພິ່ນຕາຍ ມັນເປັນຫຍັງຈັ່ງຕາຍ? ເອົາແຕ່ໄປຖາມເບິ່ງດູ ເປັນໃຜໃຫ້ມັນຕາຍ? ນີ້ເລື່ອງມັນເປັນເອງມັນ ນັ້ນ ແຕ່ກໍບໍ່ຄວນນຶກຄິດມາກມາຍເລື່ອງໝູ່ນີ້ ມັນເປັນເລື່ອງທຳມະດາ. ເຖິງແມ້ພະບໍລົມຄູຂອງເຮົາຜູ້ວາງສາສະໜາໄວ້ ທ່ານສອນໃຫ້ຮູ້ຈັກຕາຍ ວ່າມັນເປັນຢ່າງນີ້ແຫຼະ ວ່າມັນບໍ່ແນ່ບໍ່ນອນ ທ່ານຈຶ່ງວ່າໂລກນີ້ ທ່ານຈຶ່ງເບື່ອຊະແລ້ວ ວ່າມັນເປັນຢ່າງນີ້. ບັດຊິໄປກໍຜູ້ມີຫຼາຍກໍຖິ້ມໄວ້ຫຼາຍ ຜູ້ມີໜ້ອຍກໍຖິ້ມໄວ້ໜ້ອຍ ແລ້ວກໍບໍ່ມີຫຍັງໄດ້ດອກ. ຄັນມີນາພັນນີ້ໃຫຍ່ ກູໄດ້ແລ້ວກໍເອົາໄວ້ໃຫ້ລູກ ລູກກໍເຮັດກິນໄປ ລູກກໍບໍ່ໄດ້ອີກ ລູກກໍຊິຕາຍໄປໃຫ້ຜູ້ອື່ນໄປອີກ ບໍ່ແມ່ນຂອງໃຜດອກໝູ່ນີ້ ມັນຢູ່ແຕ່ພໍນີ້ແຫຼະ ບໍ່ໄດ້ຂອງໃຜເຊີນ ມັນກໍເປັນຢູ່ຈັ່ງຊີ້. ມັນເລື່ອງບໍ່ແນ່ບໍ່ນອນ ເລື່ອງບໍ່ມີທາງສຸດ ທາງສິ້ນທາງຈົບ ເຖິງຮຽກວ່າໂລກ. ພະພຸດທະເຈົ້າເພິ່ນເຫັນຢ່າງນີ້ ກໍຈຶ່ງອອກບວດຊະ ເຖິງໂລກທັງຫຼາຍ ຍາດຕິພີ່ນ້ອງບໍ່ເຫັນນຳກໍຊ່າງ ນັ້ນເພິ່ນຕັດອອກໄປ ພາຍຫຼັງເພິ່ນຮູ້ໄດ້. ອັນນີ້ຄືກັນ ເຮົາບໍ່ຕ້ອງຄິດໃຫ້ຈົນ ໃຫ້ມັນມາກມາຍ ຄິດເຖິງວ່າ ອຸປະກາລະຄຸນ ຄຸນບິດາມານດາ ຄຸນຄູບາອາຈານ ບຸນຄຸນທີ່ເພິ່ນລ້ຽງເຮົາມາ ອຸປະກາລະເຮົາມານັ້ນເປັນຕົ້ນ ບຸນຄຸນໃຫ້ຖິ້ມບໍ່ໄດ້. ນັ້ນ ເມື່ອນຶກເຖິງຄຸນພໍ່ຄຸນແມ່ເປັນຕົ້ນ ກໍສ້າງກາຍ ສ້າງວາຈາ ສ້າງໃຈ ສ້າງຄຸນງາມຄວາມດີຂຶ້ນແລ້ວ. ເຮົາຜູ້ທຳການອີ່ຫຍັງ ຜູ້ທຳງານອີ່ຫຍັງເປັນຕົ້ນ ກໍພະຍາຍາມທຳໜ້າທີ່ການກິນຂອງເຮົາເປັນຕົ້ນ ຈັ່ງໃດມັນຊິໄດ້ມີຄວາມບໍລິສຸດ ໃຫ້ມັນພໍສົມຄວນ. ນັ້ນ ເມື່ອເຮົາອາຍຸໄວ ເຮົາແກ່ມາແດ່ຈັກໜ່ອຍພໍຄວນ ເຮົາຊິໄດ້ວັດໄດ້ວຽງອອກ ບໍ່ໃຫ້ມັນຈົມຢູ່ໃນຫັ້ນ. ໃຫ້ເຮົາພິຈາລະນາຕົວະ ເບື້ອງປາຍມັນເຫັນວ່າ ຂ້າລາຊະການຄືກັນ 60 ເພິ່ນຖືກກະສຽນ ຊິວ່າຈັ່ງໃດ ມັນຖືກກະສຽນ. ລາງຄົນເຂົາກະສຽນແລ້ວກໍຍັງເອົາຄີມມາຍ້ອມຜົມດຳປີເລີຍ ວ່າແກ່ຫຼືບໍ່ແກ່ນີ້. ຄຳວ່າຖືກກະສຽນ ເພິ່ນວ່າເຂົາເຊົາໃຊ້ແລ້ວ ວ່າຈັ່ງຊັ້ນນະ. ຄົນນອກບັນຊີ ເຂົາວ່າຊັ້ນເດ້ ຍັງບໍ່ຮູ້ຈັກເຈົ້າຂອງຢູ່ດຽວນີ້ ຍັງວ່າຕົວຢູ່ໃນບັນຊີຢູ່ ກໍແປວ່າຄົນປົດຫຼືປ່ອຍແລ້ວ. ຄັນຊິວ່າ ເອີຍ ມີແຕ່ເຈົ້ານອກບັນຊີແລ້ວກໍບໍ່ເອົາໄວ້ ເລີຍວ່າກະສຽນ. ຄືກັນກັບຂີ້ໂຈນນີ້ນະ. ເປັນຫຍັງ ໂອ້ຍ ເຂົາຫາວ່າອັນນັ້ນດອກ ຖືກຕ້ອງຫາ ເພາະວ່າລາງເທື່ອກໍບໍ່ໄດ້ຫາອີ່ຫຍັງ ມັນແມ່ນອີ່ຫຼີ ເວົ້າເພື່ອກຽດຂອງໂຈນ. ເວົ້າເພື່ອກຽດຂອງການທຳງານມາຈັ່ງຊີ້ນະ ເວົ້າຄືເພື່ອກຽດຂອງຊີວິດທີ່ເກີດມາວ່າທຸກກະສຽນ ປົດກະສຽນຊະ ຈັ່ງຊີ້ກໍສະບາຍນະ. ຄວາມຈິງຄັນກຸມໄປກຸມມາກໍວ່າ ຄົນໃຊ້ບໍ່ໄດ້ແລ້ວນະ ຫຼືບໍ່ແມ່ນບໍ່? ພັດຍັງເຂົ້າໃຈວ່າຕົວໃຊ້ໄດ້ຢູ່ຊັ້ນນະ ຍັງໜຸ່ມຍັງນ້ອຍຢູ່ຈັ່ງຊັ້ນ. ມັນເປັນເລື່ອງຂອງຈັ່ງຊັ້ນ ຄັນ 60 ແລ້ວມັນຍັງຫຼົງໜ້າຫຼົງຫຼັງແລ້ວ ມັນບໍ່ແນ່ນອນ ເຂົາບໍ່ໄດ້ເຊົາໃຊ້. ນັ້ນແຫຼະ ຄັນເຊົາໃຊ້ໄປ ກໍຄວນສຳນຶກຂອງ ໂອ້ ລາວປົດກະສຽນຢູ່ເດ້ ເປັນໂລກເຂົາກໍບໍ່ໃຊ້ຕົວະ. ກໍໜ້າສະຫຼົດສັງເວດດີກໍດີ ເຮົາຊິມີຫົນທາງຫຍັງຕໍ່ໄປອີກເນາະ? ດີທັງເປັນນ້ອຍເປັນໜຸ່ມກໍດີມາແລ້ວ ງາມເປັນນ້ອຍເປັນໜຸ່ມມາກໍງາມມາແລ້ວ. ບັດເຖົ້ານີ້ຊິເອົາຫຍັງມາງາມເນາະ? ຜົມກໍບໍ່ງາມ ແຂ້ວກໍບໍ່ງາມ ເນື້ອໜັງບໍ່ງາມ ມີແນວງາມບໍ່ບັດເຖົ້ານີ້? ຊິຫາຫຍັງມາເອ້ມາແຕ່ງໃຫ້ມັນງາມ? ນີ້ ເຮົາກໍຄົ້ນຄວ້າຫາໄປ ນອກຈາກສິນຈາກທຳໄປແລ້ວ ມັນບໍ່ມີ. ຊັ້ນຕົວະ ຜູ້ເຖົ້າຜູ້ແກ່ເຮົາອວຍລົບມາຈັ່ງຊັ້ນນັ້ນ ເພິ່ນວ່າເບື້ອງປາຍ ຄັນເບື້ອງປາຍອວຍເຂົາບໍ່ໄດ້ກໍເຕັມທີ່ແລ້ວ ແຕ່ເຮົາ ນັ້ນ ຈັ່ງວ່າຢ່າລືມເຈົ້າຂອງ ສຳບຸລຸດລ້ຽງມ້າແລ້ວ ຢ່າຊິວ່າມ້າ ມ້າແລ້ວມັນຂີ່ເປັນຊື່ໆເດ້ ມັນເຕະກໍເປັນ ມັນຮັບເຜີ ເຂົ້າໃຈບໍ່ລະ? ລູກເຕົ້າເຫຼົ່າຫຼານຄືກັນ ຢ່າຊິມາລູກຕໍ່ເຕົ້າເຫຼົ່າຫຼານນີ້ ມັນຊິບໍ່ພັດ ບໍ່ພັດ ບໍ່ພາກມັນເດ້. ເວລາຊິໜີມັນໜີໂລດໄດ້ ບາດກໍຊິໄຫ້ນຳໂກກໆໄດ້. ນີ້ແຫຼະຄືກັນກັບມ້າ ເອົາຫຍ້າໃຫ້ມັນກິນຢູ່ ເຂົ້າໃຈວ່າມ້າເຕະເປັນເດ້ ຢ່າໄປໃກ້ສະໜອງມັນຫຼາຍ ເຕະກໍເປັນຕົວະ. ນີ້ຄືກັນ ໃຫ້ເຮົາຮູ້ໄວ້ວ່າມ້າເຕະເປັນ ເຮົາຊິໄດ້ລະວັງ. ລາບຍົດສັນລະເສີນອັນໃດທັງຫຼາຍທັງປວງ ຊັບສົມບັດ ໃຫ້ເຂົ້າໃຈມັນມີມາໄດ້ ມັນຫາຍໄປໄດ້. ມັນບໍ່ໜີຈາກເຮົາ ເຮົາກໍໜີຈາກມັນໄດ້. ເຮົາບໍ່ໜີຈາກມັນ ມັນກໍໜີຈາກເຮົາໄດ້. ເພາະຂອງບໍ່ແນ່ນອນ ໃຫ້ເຂົ້າໃຈໄວ້ຈັ່ງຊີ້. ເມື່ອເຖິງຄາວມັນເປັນມາ ເຮົາກໍສະບາຍດີວ່າມັນເປັນຈັ່ງຊີ້. ເພິ່ນຢາກໃຫ້ຊອກຄວາມເຂົ້າໃຈເຂົາໄວ້. ນີ້ຄືຄວາມເຫັນ. ຄວາມເຫັນນີ້ເພິ່ນວ່າມັກ ພະພຸດທະເຈົ້າ. ຄວາມເຫັນນີ້ຄືມາສ້າງຄວາມເຫັນອັນດຽວເທົ່ານີ້ລະ. ຄັນຄວາມເຫັນຖືກມັນກໍຖືກໄປເບິດ, ຄັນຄວາມເຫັນຜິດມັນກໍຜິດໄປເບິດ, ມາສ້າງຈິດອັນດຽວ ປະໂຫຍດຫຼາຍ. ຢູ່ໃນຈິດສະຫງົບລະງັບຈັ່ງຊີ້ ມັນສະບາຍ ມັນບໍ່ວຸ່ນວາຍ. ທັງຜູ້ທີ່ຕາຍໄປກໍເຫັນຄວາມວຸ່ນວາຍຂອງລູກຫຼານ ຂອງໂລກ. ຈະໄປຕັ້ງໄວ້ໃນຊຸມນຸມຊຸມບ່ອນໜຶ່ງ ຊຸມນຸມຊົນບ່ອນໜຶ່ງນີ້ເປັນຕົ້ນ ມັນຊິບໍ່ໄດ້ຟັງຫຍັງລະ. ໜຶ່ງ ມັນຊິເກີດເລື່ອງເກີດລາວ, ສອງ ມັນຊິເສຍສິ່ງເສຍຂອງຫຼາຍ, ສາມ ລູກເມຍລູກເຕົ້າເຫຼົ່າຫຼານຊິຍາກ ບໍ່ແມ່ນຂອງຄ່ອຍໆ. ເຫັນປະໂຫຍດຂ້າງໜ້າຈັ່ງຊີ້ ຄັນຖ້າເອົາມາໄດ້ຈັ່ງຊີ້ແລ້ວກໍສະບາຍ. ຂີ້ເຫຼົ້າກໍບໍ່ເຂົ້າມາ ກັນຂີ້ເຫຼົ້າໄປທາງນອກພຸ້ນ ໂລດສະບາຍ. ນັ້ນ ອັນນີ້ລະສະຖານທີ່ ສະຖານທີ່ຈັ່ງຊີ້ ຈະມັນໃຫ້ໃນສະຖານທີ່ຂອງມັນ. ແລ້ວບໍ່ເຄີຍມີຄົນຂີ້ເຫຼົ້າເຂົ້າມາໃນວັດນີ້ ກໍບໍ່ເອົາ. ນັ້ນ ຄັນເຂົ້າມານີ້ໄດ້ໄປຈົນກະເຊົາກັນ. ອັນນີ້ກໍດຽວຫາຍຄວາມກະວົນກະວາຍ ໃຈເຮົາກໍຊິສະບາຍ. ນີ້ ລາງເທື່ອກໍໄປຍາກນຳສົບ ກໍຍາກເອົາຈົນບໍ່ໄດ້ຢູ່ບໍ່ໄດ້ນອນ. ຈົນສົບແລ້ວ ເຜົາແລ້ວ ໄຂ້ປ່ວຍຕໍ່ກັນໄປອີກ ກໍມີຜູ້ເຖົ້າຜູ້ແກ່. ບໍ່ແມ່ນເຮັດຍາກປານນັ້ນດອກ ພວກເຮົາເຮັດສົບນີ້ ເອົາມາງານເທົ່ານັ້ນຄືນ ເທົ່ານີ້ຄືນ ເອົາໄປຈັ່ງຊັ້ນ. ເຮັດຊື່ໆດອກ ເຮັດໃຫ້ມັນມ່ວນ ໃຫ້ໄດ້ກິນກັນດົນໆ ຊື່ໆນີ້ນະ. ຄວາມເປັນຈິງມັນບໍ່ແມ່ນເລື່ອງຫຼາຍ ເລື່ອງຄົນຕາຍ ເລື່ອງມັນແລ້ວ ເລື່ອງຄົນຕາຍແລ້ວເດ້ ເລື່ອງຕາຍແລ້ວ ຈັກຫຍັງ ຮ່າງກາຍນີ້ແລ້ວແລ້ວ ມັນແລ້ວແລ້ວ ມັນຍັງ ອະຕີຕາທຳມາ ອະນາຄະຕາທຳມາ ປັດຈຸບັນນາທຳມາ ເພິ່ນສອນກັບກຸສະລະທຳມາ ອະກຸສະລະທຳມາ ອັບພະຍາກະຕາທຳມາ ເພິ່ນວ່າ ກຸສະລະທຳມາ ທຳທີ່ເປັນກຸສົນແດ່ເດ້ ອະກຸສະລະທຳມາ ທຳທີ່ເປັນບາບເປັນກຳແດ່ເດ້. ອັນທີ່ທຳມັນເປັນອັນບໍ່ດີ ມັນກໍບໍ່ດີໄປແລ້ວ ອັນມັນດີ ມັນກໍດີໄປແລ້ວ ມັນລ່ວງໄປແລ້ວ. ປັດຈຸບັນນະທຳ ປັດຈຸບັນເຮົາພິຈາລະນາເບິ່ງ ຜູ້ເຮົາເປັນນີ້ ນັ້ນ ໃຫ້ເຮົາພິຈາລະນາໄດ້ຄວາມສະຫຼົດສັງເວດ. ນັ້ນ ນີ້ແຫຼະຄືພໍ່ແມ່ສົງເຄາະລູກ ເມື່ອເປັນຢູ່ກໍສົງເຄາະ ເມື່ອຕາຍແລ້ວເປັນຕົ້ນກໍຍັງສົງເຄາະອີກ ວ່າໃຫ້ລູກມີຄວາມສຳນຶກຄິດ ວ່າມາຫາຄູບາອາຈານໃນທີ່ສົມຄວນນີ້ ຈະໄດ້ສົງເຄາະລູກຫຼານເຮົາອີກເປັນຕົ້ນ ຈະອາດມີສິນມີທຳ ອາດທຳຄົວຊົ່ວຊ້າລາມົກມາພໍຄວນ ອາດຈະເຫັນໂທດຂອງເຈົ້າຂອງໄດ້. ອັນນີ້ກໍຍັງເປັນເຫດໃຫ້ລູກເຕົ້າລາວສຳນຶກ ຍາດຕິພີ່ນ້ອງລາວສຳນຶກໄດ້. ເປັນຈັ່ງຊັ້ນ ຄັນເອົາແຕ່ຂີ້ເຫຼົ້າມາເງົາມາງານກັນ ມັນບໍ່ໄດ້ເກີດອີ່ຫຍັງແລ້ວມື້ນີ້ ມັນບໍ່ໄດ້ຄວາມຮູ້ສຶກນຶກຄິດອີ່ຫຍັງດອກມື້ນີ້ ເບິດຄືນຊື່ໆ ບໍ່ໄດ້ເລື່ອງ ເມົາກັນຢູ່ ແລ້ວກໍເລີຍ ຜູ້ໜຶ່ງຕາຍ ໃຜຕາຍກັນເບິດເຮືອນບາດນີ້ ອັບປະມາໂທ ມັດຊິໂນ ປະທັງ ຄົນປະໝາດແລ້ວຄືຄົນຕາຍ ຄົນເປັນພວກກິນເຫຼົ້າໂຮຍຄືຄົນຕາຍ ເປັນຢູ່ກໍຕາຍແລ້ວ ມັນບໍ່ເກີດປະໂຫຍດອີ່ຫຍັງນີ້ ຢູ່ຕາຍທັງເບິດບາດນີ້ ຜູ້ຕາຍກໍຕາຍ ຜູ້ເປັນກໍຕາຍ ບໍ່ໄດ້ເກີດປະໂຫຍດຈັກແນວ ນັ້ນ ທັງໆທີ່ເຮົາຈະໄດ້ຟັງເທດຟັງທຳ ຮູ້ເລື່ອງສັງຂານທັງຫຼາຍທັງປວງ ມັນເປັນມາຈັ່ງໃດບໍ່ ກິນເຫຼົ້າເຮຮາກັນເວົ້າເລື່ອງອື່ນໄປ ບໍ່ໄດ້ເກີດປະໂຫຍດນະ ປະມາໂທ ມັດຈະໂນ ປະທັງ ພວກນີ້ອາໄສຄວາມປະໝາດ ຄົນປະໝາດກໍຄືຄົນຕາຍ ແລ້ວມີແຕ່ຄົນຕາຍເບິດບາດ ຜູ້ເປັນກໍຕາຍນຳກັນ ມັນບໍ່ເກີດປະໂຫຍດອີ່ຫຍັງບາດນີ້ ແນ່ ມັນເປັນເລື່ອງຂອງຈັ່ງຊີ້ໄດ໋ ຈັ່ງວ່າໃຫ້ເຮົາພາກັນນຶກຄິດພິຈາລະນາດີໆ ໃຫ້ມັນໄດ້ ການທຳບຸນສຸນທານ ທີ່ຄົນຕາຍໄປແລ້ວຈັ່ງຊີ້ ໄອ້ຄົນທີ່ກ່ອນເພິ່ນເຮັດໄປກັບເພິ່ນນະ ທີ່ລາວມີຄວາມຮູ້ສຶກນຶກຄິດ ລາວຄ່ອຍສ້າງມາຂອງລາວນະ ມັນເປັນຂອງແທ້ ເປັນຂອງແທ້ແນ່ນອນ ໄອ້ເຮົາຊິສ້າງໃຫ້ເປັນອະນຸສອນອັນໜຶ່ງໄວ້ຈັ່ງຊີ້ນີ້ລະ ເພື່ອອະນຸສອນຂອງພໍ່ແມ່ ເຮົາຊິຖົມເທສິ່ງທີ່ບໍ່ດີໄປໃຫ້ມັນເບິດໄປຫຼາຍໄປຊື່ໆ ກໍເບິດໄປຊື່ໆ ມັນບໍ່ໄດ້ເກີດປະໂຫຍດ ເອົາພໍສົມຄວນ ອາດຕະມາວ່າ ເຮັດພໍສົມຄວນ ເຮັດເຫຼືອເຈົ້າຂອງມັນກໍຍາກ ບໍ່ແມ່ນເລື່ອງຍາກເດ້ ເລື່ອງສົບ ເລື່ອງງ່າຍໆ ມັນເປັນເລື່ອງຍາກ ເລື່ອງງ່າຍໆ ເລື່ອງຂອງແລ້ວແລ້ວ ມັນບໍ່ແລ້ວແຕ່ເຮົານີ້ ຄັນເຮັດຍາກມັນກໍຍາກເຮົານີ້ນະ ເລື່ອງຄວາມເປັນຈິງມັນເລື່ອງຄົນລະສ່ວນ ອັນນີ້ເລື່ອງເຮົາທຳບຸນຫານີ້ ເລື່ອງເຮົາທຳບຸນຫານີ້ ເລື່ອງເຮົາທຳບຸນຫາ ມັນບໍ່ຄືເພິ່ນທຳໄວ້ແຕ່ເພິ່ນຍັງຢູ່ ຂອງເພິ່ນມີຢູ່ແລ້ວ ເລື່ອງເຮົາທຳບຸນ ເພື່ອເຮົາຜູກອາໄລນຶກເຖິງຄິດເຖິງໃຫ້ເປັນອະນຸສອນເພິ່ນ ນີ້ກໍເຄີຍຊັບສົມບັດເປັນທານ ທອດໃຫ້ທານໄປ ວ່າເກີດມາກໍມີແຕ່ວຽກເທົ່ານີ້ ມີແຕ່ຮຽນເຖິງກະຕັນຍູກະຕະເວທີຊື່ໆ ແຕ່ວ່າເອົາພໍສົມຄວນ ລາງຄົນກໍພໍ່ຕາຍແມ່ຕາຍເລີຍ ມີນາ 1000 ບໍ່ທັນໄດ້ແບ່ງໃຫ້ ໄປຂາຍຈ້ອຍ ແຕ່ມັນບໍ່ຂາຍກໍບໍ່ໄດ້ມີແນວທຳບຸນ ມັນເປັນເຮືອນຫຼັງບໍ່ໃຫຍ່ ເງິນໄປຂາຍໄວ້ ພາກັນລົງຢູທູບພຸ້ນ ມັນກໍເລີຍເອົາເທົ່ານັ້ນເດ້ ໄປເຮັດຈັ່ງຊັ້ນ ຢ່າພາກັນໄປເຮັດເຮົາ ອັນນັ້ນນະ ເຮົາເອົາມັນພໍຄວນຂອງເຮົາຫັ້ນແຫຼະ ຈັ່ງວ່າ ບັດຕາຍນີ້ ຢ່າໄປຖ້າໃຫ້ເຂົາທຳບຸນໃຫ້ເຮົາຫຼາຍ ມັນບໍ່ແມ່ນດອກ ເຮັດເອົາແຕ່ມື້ຍັງເປັນ ນັ້ນແຫຼະມັນດີຫຼາຍ ການລະຄວາມຊົ່ວໄປເທົ່າໃດເທົ່າໃດ ຄວາມຊົ່ວມັນກໍຊິໜ້ອຍ ການບໍ່ທຳຄວາມຊົ່ວເລີຍ ຄວາມຊົ່ວມັນກໍໝົດ ຄັນມັນໝົດຄວາມຊົ່ວມັນຊິມີຫຍັງລະ ຄືຜ້າເຮົາສົກກະປົກ ເອົາແຟບຟອກອອກ ຟອກອອກ ມັນຊິ ມັນເບິດຂອງສົກກະປົກແລ້ວ ມັນຫຍັງມັນຊິຢູ່ຫັ້ນ ມັນຂອງສະອາດຕົວນັ້ນຕົວະ ນະ ເຖິງຂອງສະອາດມັນໝົດຂອງສົກກະປົກ ນີ້ການສ້າງຄວາມດີຄືກັນເດ້ ສ້າງຄວາມຊົ່ວຄືກັນ ລະອອກ ລະອອກ ໝົດຊົ່ວແລ້ວມັນກະດີ ນະ ໝົດດຳແລ້ວມັນກະຂາວ ໝົດຫຼົງແລ້ວມັນກະຮູ້ ໝົດຜິດແລ້ວມັນກະຖືກ ສະນັ້ນບໍ່ວ່າແຕ່ນັກບວດນັກພົດ ໃນບ້ານໃນເຮືອນ ຖ້າລາວນຶກໄດ້ຄິດໄດ້ ເປັນຫຍັງກະຊ່າງ ລາວຄ່ອຍເຮັດເອົາ ທຳເອົາ ຮູ້ເລື່ອງມັນ ເຮັດມັນໃດກະໄດ້ ສະບາຍ ທຳມະບໍ່ຈຳເປັນອີ່ຫຍັງ ບໍ່ຈຳເປັນວ່າຊິໂກນຜົມໄປບວດຢ່າງດຽວ ຜູ້ຢູ່ໃນລາຊະການ ພໍໄຮ່ພໍນາ ຄ້າຂາຍຢູ່ບ້ານຢູ່ຊ່ອງ ຖ້າຜູ້ພິຈາລະນາໄດ້ເປັນຕົ້ນ ກະປະຕິບັດທຳມະໄດ້ ເພາະມັນມີຄວາມຮູ້ສຶກນຶກຄິດຢູ່ເດ້ ມັນມີຢູ່ ມັນເຮັດໄດ້ຢູ່ ມັນທຳໄດ້ຢູ່ ບັດນີ້ໃຈເຮົາມັນເສົ້າໝອງກໍຮູ້ຈັກ ໃຈເຮົາມັນຜ່ອງໃສກໍຮູ້ຈັກ ບາດນີ້ເຮົາຊິທຳບໍ່ດີ ເຮົາກໍຮູ້ຈັກເຮົາຢູ່ນີ້ ບາດນີ້ເຮົາຊິທຳດີກໍຮູ້ຈັກຢູ່ນີ້ ເຮົາກໍເບິ່ງເຮົາດີແລ້ວມື້ນີ້ ມັນບ່ອນລະ ບ່ອນປະຕິບັດ ບ່ອນລະ ບ່ອນບຳເພັນ ມັນຢູ່ໃຈຂອງເຮົາແທ້ໆ ຖ້າລະມັນພິຈາລະນາຮູ້ເລື່ອງມັນເລື້ອຍໆໄປເລື້ອຍໆ ມັນກໍໄຄເດ້ ມັນສະບາຍ ແລ້ວມັນເປັນທຳມາຕັ້ງແຕ່ເມື່ອເຮົາມີຊີວິດຢູ່ພຸ້ນ ນະ ແຕ່ມັນຫາໄດ້ມີປະໂຫຍດ ແຕ່ລາງຄົນກໍບໍ່ສົມແລ້ວມື້ນີ້ ຄັນບໍ່ໄດ້ທຸ່ມບໍ່ໄດ້ເທຫຼາຍກໍອາຍເຂົາ ຢ້ານເພິ່ນວ່າຈັ່ງຊີ້ ຢ້ານຄົນວ່າຈັ່ງຊັ້ນ ຢ້ານເຂົາວ່າຂີ້ຖີ່ໜຽວແໜ້ນ ວ້າຍ ໄປຫາຢ້ານຄົນຢູ່ຊັ້ນມັນບໍ່ໄດ້ເດີ ໃນທາງມັນຊິຖືກຊິດີແລ້ວ ມັນຊິຢ້ານຜູ້ໃດ ມັນມີແນວຢ້ານ ແລ້ວຄົນຊິຢ້ານໄປໃສ ມັນກໍຊິສະບາຍອີ່ຫຍັງນະ ຈະຖືກຢູ່ເຂົາວ່າຜິດກໍຍັງຢ້ານ ເອົາຄວາມຈິງຢູ່ທີ່ເຮົາຫັ້ນແຫຼະ ອາດຕະມາວ່ານັ້ນ ມັນເປັນຂອງຍາກ ມັນຂອງຍາກ ເປັນຂອງລຳບາກ ແລ້ວກໍເຮັດໃຫ້ມັນສົມຊື່ຂອງເຮົານັ້ນແຫຼະ ໃຫ້ມັນພໍດີ ໃຫ້ມັນເດືອດຮ້ອນ ຄືທຳບຸນ ແລ້ວກໍແລ້ວ ມັນກໍແລ້ວ. ເຮົາຈະມາເຫັນ ຈັ່ງຊີ້ເນາະ ນີ້ເນາະ ເກີດມາແລ້ວກໍບໍ່ແນ່ບໍ່ນອນ. ຄົນເຮົານີ້ກໍບໍ່ຄວນໂລບມາກໂລພາຫຼາຍຕົວະ ມື້ນີ້ກໍດີ ບໍ່ຄວນສັ່ງສົມກິເລດໃສ່ຕົວເຈົ້າຂອງຫຼາຍຕົວະ. ບັດຫາຕາຍໄປແລ້ວ ເອົາໄປຫຍັງນຳກໍບໍ່ໄດ້. ບັດມາກໍບໍ່ໄດ້ເອົາມານຳ ບັດໄປກໍບໍ່ໄດ້ເອົາໄປນຳ. ບັດຫາເປັນຢູ່ ມັນຄືແລ່ນຕາມຊອກອອກຕາມວາແທ້ ເຫັນໄໝ? ມັນກໍຊິໄດ້ຄິດຢູ່ຕົວະ. ອາດຕະມາວ່າ ເຂົ້າໃນປ່າຜິວວິດໆຢູ່ນຳກັນນີ້ ນຶກເຖິງຄວາມຕາຍກໍຄືຊິຫຼຸດຈາກໄດ້ນະ ຄືຈະບໍ່ຜິວຕໍ່ກັນ ມັນຄິດດີໆວ່າ ຄັນຄົນບໍ່ຮູ້ຈັກຄິດ ມັນຈະໄປຈັ່ງຊັ້ນນະ. ແຕ່ຄົນບໍ່ຮູ້ຈັກເບິ່ງເຈົ້າຂອງ ມື້ໜຶ່ງຈັກເຮົາຢູ່ຈັ່ງໃດບໍ່ຮູ້ຈັກ ຈຶ່ງຫັນໃຈ ຈັກແມ່ນເຮົາຫັນວິທີໃດກໍບໍ່ຮູ້ຈັກ ຫຼຸດໄປເລື້ອຍໆໄປ ອາລົມມັນອອກເຂົ້າເອງ ມັນປານວ່າໂກນໄມ້ ຊິໄປຢຸດຫັນໃຈຟັງໆ ມັນອອກໆເຂົ້າໆ ເບິ່ງເດ້ ພຸດໂທ ທຳໂມ ບໍ່. ປານຫັນໃຈຝືດພຸ້ນ ຈັ່ງຮູ້ຈັກວ່າຕົວຫັນໃຈຍາກເອົາທີດຽວ ບໍ່ໄດ້ມາພິຈາລະນາເບິ່ງຈັກເທື່ອນີ້. ຈັ່ງວ່າໃຫ້ອາດຕະມາທຳງານໃນໂຕະກໍຊ່າງຫຍັງກໍຕາມ ຖ້າເຮົາທຳງານຂຽນໜັງສືນີ້ ຫຼັບຕາເບິ່ງແດ່ ຊອມເບິ່ງລົມຫາຍໃຈເຂົ້າອອກເບິ່ງແດ່ ພຸດໂທ ພຸດໂທ ຈັກ 2 ນາທີ ລອງເບິ່ງແດ່ ຮູ້ຈັກວ່າ ໂອ້ ມື້ນີ້ກູຫັນໃຈຢູ່ເດ້ ກາຍຮູ້ຈັກແດ່. ຢູ່ມານີ້ກໍຢູ່ນຳຫາຍໃຈຕົວະ ກູຊິຂຽນໜັງສືໄດ້ ມັນລົມຕົວເຂົ້າອອກຢູ່ນີ້. ໃຫ້ຄຸນຄ່າລາຄາ ກູຢູ່ແນວຢູ່ແນວກິນ ມື້ນີ້ກິນຫຍັງກໍບໍ່ຄືລົມຕົວະ ລົມນີ້ເດ້ ມັນກິນຫຼາຍກວ່າໝູ່ນີ້ ກິນເຂົ້າມັນກໍກິນຢູ່ລົມນີ້ ກິນນ້ຳມັນກໍກິນຢູ່ນີ້ ນອນມັນກໍກິນຢູ່ນີ້ ເຂົ້ານະມັນກິນແຕ່ບັດຢາກເທົ່ານັ້ນຕົວະ ມື້ນີ້. ບັດນອນຫຼັບແລ້ວມັນຊິກິນບໍ່ ອັນລົມນີ້ນອນກໍກິນຢູ່ຈັ່ງຊັ້ນ ນັ່ງກໍກິນຢູ່ຈັ່ງຊັ້ນ ໄປໃສກໍກິນຢູ່ຊັ້ນຕົວະ ລົມນີ້ ອັນນີ້ຕົວະ ມັນຊີວິດອີ່ຫຼີ ອັນນີ້ຕົວະມັນອາຫານອີ່ຫຼີນີ້ ເຮົາກໍຊິມີຄວາມນຶກຄິດໄປແດ່ເປັນຕົວະມື້ນີ້. ອັນນີ້ວ່າຫັນໃຈ ຫັນໃຈບໍ່ຕິດ ເພິ່ນຈັ່ງຊິຮູ້ຈັກ ກໍແລ້ວກັນແຫຼະມື້ນີ້. ນີ້ລະໃຫ້ເຮົາພິຈາລະນາຈັ່ງຊັ້ນ. ພະພຸດທະເຈົ້າເພິ່ນໃຫ້ເບິ່ງເຈົ້າຂອງ ພິຈາລະນາເຈົ້າຂອງ ເມື່ອເຮົາມີຄວາມຮູ້ສຶກນຶກຄິດຢູ່ແລ້ວ ມັນກໍເບີກບານຫົວໃຈຂອງເຮົາ ມັນເປັນເລື່ອງທຳມະດາມັນ. ໃຫ້ຄິດສະຫຼົດສັງເວດ ໃຫ້ຄິດເຖິງບຸນຄຸນຂອງເພິ່ນ ຢ່າໄປຄິດທຸກຄິດຍາກ ຢ່າໄປຄິດລຳບາກ. ຄັນມັນດີໄດ້ດີ ໃຫ້ຄືກັນກັບບັກມ່ວງກັບຕົ້ນບັກມ່ວງ ບັດຫາເກີດມາຫ້ອຍຕົ້ນຢູ່ ບັດຫາໂລນຕຸ້ມທີ່ດິນເພິ່ນໂລດ ບັກມ່ວງກໍບໍ່ຫ່ວງຕົ້ນ ຕົ້ນກໍບໍ່ຫ່ວງໜ່ວຍ ຢູ່ໃຜຢູ່ມັນຈັ່ງຊັ້ນ ດີຫຼາຍແນວນັ້ນ. ເຮົາຄືກັນນັ້ນແຫຼະ ຄັນຢູ່ເລື່ອງກັນນີ້ ຍັງບໍ່ມີຄົນປະໝາດ. ຖ້າເຮົາຮູ້ຈັກຈັ່ງຊີ້ ນຶກຄິດ ໂອ້ ຍັງວິທີເຮົາ ເຮົາຈະທຳຢ່າງໃດຕໍ່ໄປເນາະ ປະຕິບັດຢ່າງໃດເນາະ ຕັ້ງຢ່າງໃດເນາະ ນັ້ນລະມັນດີຫຼາຍ. ນັ້ນລະຈິດເຮົາຊິພົ້ນຈາກຄວາມທຸກ. ມັນຕ້ອງການເອົາທຸກອອກຈາກໃຈເຈົ້າຂອງ. ມັນເປັນຫຍັງມັນທຸກ? ມັນຄິດຜິດນີ້ແຫຼະມັນຈຶ່ງທຸກ. ຄັນມັນຄິດຖືກແລ້ວມັນບໍ່ທຸກ. ນີ້ ມັນຄິດຜິດມັນໄດ້ທຸກ. ຄັນມັນຄິດຮູ້ຕາມທຳມະດາ ຄິດພໍດີມັນກໍພໍດີ. ຄິດບໍ່ພໍດີກໍບໍ່ພໍດີ. ເລື່ອງຄວາມນຶກຄິດ ເລື່ອງຄິດຜິດມັນກໍທຸກ. ເລື່ອງຄິດຖືກມັນກໍສະບາຍ. ມັນເປັນເລື່ອງຂອງຈັ່ງຊີ້ ເພິ່ນຊິໃຫ້ ການທີ່ວ່າທຳຄືຫາຄວາມເຫັນ ຄືຄວາມເຫັນວ່າສະກຸນຮ່າງກາຍ ສະກຸນຮ່າງກາຍສັງຂານຈັ່ງຊີ້ ມັນແມ່ນຂອງເຮົາແທ້ຕົວະ. ຫາຢາກເກີດກໍເກີດ ຫາຢາກຕາຍກໍຕາຍ ຫາຢາກພັດພາກໄປມາ ມັນກໍເປັນໄປຕາມເລື່ອງມັນ. ເຮົາຊິຫ້າມບໍ່ໄດ້ ວ່າມັນບໍ່ຟັງ. ຄິດເຂົ້າໄປອີກ ມັນແມ່ນຈັ່ງຊັ້ນອີ່ຫຼີບໍ່? ນຳມັນເຂົ້າໄປ ພິຈາລະນາເຂົ້າໄປ ຈົນເຫັນວ່າ ມັນແມ່ນອີ່ຫຼີ. ລາວຊິມີອຳນາດຄວບຄຸມສັງຂານເຫຼົ່ານີ້ໄດ້ຕາມເປັນຈິງ ແນ່ນອນ. ນະ ຄິດໄດ້ບາດນີ້ ນີ້ຄັນຄິດໄດ້ຄັກໆ ຈັ່ງຊິເຫັນຮອດໃຈ ຊື່ວ່າເຂົ້າເຫັນທຳມະນີ້ ເຫັນສັງຂານນີ້. ຄັນສັງຂານນີ້ເປັນຕົ້ນ ມັນຊິຈາກປັບໄປ ມັນຫັ້ນແມ່ນຢູ່ໃນເຮົາຄິດໄປໄວ້ພຸ້ນ ມັນເລີຍບໍ່ເປັນຫຍັງ. ນັ້ນ ຄືມັນຮູ້ຕົ້ນເຫດມັນ ໄດ້ຕັດເຫດມັນ ໄດ້ຜົນມັນກໍບໍ່ມີ. ທຳທັງຫຼາຍເກີດເພາະເຫດ ເມື່ອທຳມັນຊິດັບໄປ ເປັນຕົ້ນ ກໍເຫດມັນດັບກ່ອນ ຜົນຈຶ່ງດັບນຳ. ເມື່ອຜົນຈະເກີດຂຶ້ນມີ ເປັນຕົ້ນ ກໍເພາະເຫດມັນ. ເຮົາມາຕັດເຫດ ຮູ້ເຫດມັນ ແຕ່ລະຜົນມັນກໍບໍ່ເກີດຂຶ້ນມາ. ນັ້ນ ບາດສັງຂານມັນເປັນຢ່າງນີ້ແນ່ນອນ. ຢືນດື່ມນ້ຳນອນ ມີຄວາມນຶກຄິດ ຮູ້ຕາມເປັນຈິງຢູ່ຈັ່ງຊັ້ນ. ເມື່ອມັນພາດໄປປຸບ ກໍເຫັນຕາມເປັນຈິງ ມັນກໍເກີດຄວາມຈິງຢູ່ຕົວ ອະລິຍະສັດມັນກໍຄວາມຈິງນັ້ນ. ນະ ຢ້ານຊ້ຳ ຄັນນຶກເຖິງຄວາມຕາຍ ຢ້ານຊ້ຳຄົນ. ແມ່ນແທ້ໜ້ອຍໜຶ່ງ ງົມແຮງບໍ່ຢາກຟັງເລີຍ ເທດເລື່ອງອະນິດຈັງ ທຸກຂັງ ອະນັດຕາໃຫ້ຟັງ ເທດເລື່ອງຕາຍໃຫ້ຟັງ ບໍ່ຢາກຟັງ. ອັນນີ້ພະພຸດທະເຈົ້າຂອງເຮົາທ່ານວ່າ ໜ້າສົນໃຈ ໜ້າພິຈາລະນາ ແລະ ຄົນທັງຫຼາຍໄດ້ຢ້ານຫຼາຍນີ້ ກົວ ບໍ່ຢາກຕາຍ ຢາກແຕ່ເກີດແນວດຽວ ຄິດຈັ່ງຊັ້ນ ຄິດເອົາແຕ່ແນວດີໆຫັ້ນ ມັນຊິໄດ້ບໍ່ລະ ຂ້ອຍວ່າ ພາກັນເບິ່ງ ຄິດເບິ່ງດູ ລືມໄປໜຶ່ງເທື່ອ ເຖົ້າແກ່ມາແລ້ວ ໃຄ່ຊິຕາຍຈັ່ງຊີ້ ໂດຍມາກຈັ່ງຄິດເຫັນພໍ່ເຫັນແມ່ເດ້. ບັດກິນບໍ່ໄດ້ດອກ ຍັງເອົາມາໃຫ້ກິນແລ້ວ ບັດກິນໄດ້ບໍ່ຢາກຮູ້ຊາພໍ່ແມ່. ອັນນີ້ກໍສຳຄັນຢູ່ເດ້ນີ້ ຄັນເຈັບຄັນໄຂ້ມັນລະ ໃຜກໍເອົາອາຫານດີໆມາໃຫ້ກິນ ເອົາມາໃຫ້ອີ່ຫຍັງມັນກິນບໍ່ໄດ້ນະ. ບັດຫາຢູ່ດີມີແຮງແລ້ວບໍ່ຢາກເບິ່ງດອກ ຊັງຊ້ຳ ຄັນບອກແລ້ວວ່າເພິ່ນຈົ່ມໃຫ້ຊ້ຳ ໜີຊ້ຳ. ນີ້ຄືຄວາມຫຼົງງົມງາຍຄົນ ມາຕາປິຕຸອຸປະຖານັງ ປະຕິບັດບິດາມານດາຂອງຕົນໃຫ້ເປັນສຸກ ບໍ່ຮູ້ຈັກ. ເພິ່ນລ້ຽງເຮົາມາ ລ້ຽງເພິ່ນຕອບ ລ້ຽງເພິ່ນຄືກັນກັບເພິ່ນລ້ຽງເຮົາມານີ້ ມ້ຽນຂີ້ມ້ຽນຍ່ຽວ ໃຫ້ນ້ຳຮ້ອນນ້ຳເຢັນ ເວລາເຈັບເປັນເຢັນອຸ່ນນະ ເພິ່ນລ້ຽງເຮົາເຮັດຈັ່ງໃດ ມ້ຽນຂີ້ມູກນ້ຳລາຍ ສາລະພັດຢ່າງ ໃຫ້ເຮົາເຮັດຈັ່ງຊັ້ນ ໃຫ້ເຮົາໄດ້ເຮັດຈັ່ງຊັ້ນ ໄດ້ຕອບແທນເພິ່ນຈັ່ງ ເພິ່ນລ້ຽງເຮົາມາຈັ່ງໃດກໍປະຕິບັດເພິ່ນຈັ່ງຊັ້ນ. ເຖົ້າມາແລ້ວ ຮັບພາລະໜັກຈາກພໍ່ແມ່ ໃຫ້ພໍ່ແມ່ໄດ້ເຂົ້າວັດຟັງທຳ ໄດ້ຮູ້ຈັກສິນຈັກທຳ ມີຄວາມສຸກທາງໃຈ. ອັນນີ້ເປັນມາຕາປິຕຸອຸປະຖານັງ. ຄົນເຮົານັ້ນບໍ່ຊອບເຮັດຈັ່ງຊັ້ນ ບໍ່ຢາກເຫັນຈັ່ງຊັ້ນ. ຄັນເປັນຢູ່ກໍບໍ່ຢາກເບິ່ງ ໜີ. ພຸ້ນໄປຢູ່ກຸງເທບ ກຸງທອນພຸ້ນ ກິນຂອງດີໆຢູ່ພຸ້ນ ໄດ້ເງິນເດືອນເງິນດາວກໍບໍ່ໄດ້ຝາກມາໃຫ້ແມ່ກິນຈັກເທື່ອແລ້ວມື້ນີ້. ດີບໍ່ດີກໍໄດ້ຍິນຂ່າວວ່າຕາຍຂຶ້ນມາ ມາແຍ່ງມໍລະດົກກັນຊ້ຳ. ສ່ວນຂອງກູຢູ່ໃສ ສ່ວນຂອງມຶງຢູ່ໃສ ເປັນຕາອາຍຄືຫຍັງນີ້ຕະ. ເກີດມາ ມາຢູ່ເຮືອນເພິ່ນ ເພິ່ນລ້ຽງມາແລ້ວກໍຍັງມາແຍ່ງກັນອີກ ມັນຊົ່ວຫຼາຍເວີຍ. ໜ້າຈະເອົາມາເພາະມາໂມ້ກັນ. ນີ້ ຜົນທີ່ສຸດມັນກໍເປັນພໍແຄ່ນີ້. ມັນບໍ່ໄດ້ໄປທາງໃດ ໝູ່ເຮົາບໍ່ໄດ້ພິຈາລະນາເລື່ອງອື່ນ. ຖ້າຫາກວ່າເຮົາບໍ່ເຫັນຄວາມຕາຍໃນສະກຸນຮ່າງກາຍຂອງເຈົ້າຂອງນີ້ ເພິ່ນວ່າ ອະນິດຈາ ວັດຕະ ສັງຂາລາ ອຸປາທະວາຍະທຳມິໂນ ອຸປະຈິດຕະວາ ນິລຸດສັນຕິ ເຕສັງ ວຸປາສະໂມ ສຸໂຂ. ອະນິດຈາກໍຈັກແມ່ນຫຍັງບຸນີ້ ຄັນເອົາສົບໄປປ່າ ກິນແຕ່ເຫຼົ້າກັນ ບໍ່ໄດ້ຟັງຟ້າຟັງໄຟດີໆ ມັນຊິຈັກອະນິດຈາອີ່ຫຍັງ? ມັນຊິຈັກສັງຂານອີ່ຫຍັງ? ເລີຍກົບ ເລີຍບໍ່ເຫັນຮຸ່ງໃຫ້ມືດ. ຄູບາອາຈານເທດໃຫ້ຟັງກໍບໍ່ຮູ້ຈັກອີ່ຫຍັງ. ຢູ່ທຳມະດາກໍຟັງບໍ່ເປັນຊ້ຳ. ບັດເອົາຄົນຕາຍໄປປ່າ ເຫັນຄວາມຕາຍເປັນພະຍານ ກໍຍັງເອົາໄປເມົາອີກຊ້ຳ. ທັງເລີຍໂດດບໍ່ເຫັນອີ່ຫຍັງ ມີຕັ້ງແຕ່ມືດຢູ່ຊັ້ນ. ບໍ່ເຄີຍຄິດຈັກເທື່ອ. ມື້ນີ້ພາກັນຄິດເຖິງຄວາມຕາຍຢູ່ຊັ້ນບໍ່ ໝູ່ເຮົາ? ຄືຊິບໍ່ມີກໍວ່າ ນອກຈາກໄປຕຳສະດຸດ ໂອ້ຍ ຕາຍ ຕາຍ ເທົ່ານັ້ນແຫຼະ ແລ້ວກໍແລ້ວໄປ. ຕຳສະດຸດຈຶ່ງ ໂອ້ຍ ຕາຍ ເທົ່ານັ້ນແຫຼະ. ບໍ່ເຄີຍເຫັນຈັກເທື່ອ ແລ້ວກໍຫາຍ. ມັນບໍ່ໄດ້ເປັນປະໂຫຍດອີ່ຫຍັງ. ຄົນເກີດມານີ້ນະ ມັນບໍ່ເປັນປະໂຫຍດ ຖ້າບໍ່ສ້າງຄວາມດີເຂົ້າໄວ້. ເກີດມາໃຫ້ສ້າງຄວາມດີໄວ້ ພະຍາຍາມແຕ່ນ້ອຍໆ ໃຫ້ມັນມີຄວາມດີເຂົ້າໄວ້ ເມື່ອເຮົາເກີດຂຶ້ນມາ. ສະກຸນຮ່າງກາຍສັງຂານນີ້ ມັນເປັນຈັ່ງຊີ້ສູ່ຄົນສູ່ຄົນ. ພະພຸດທະເຈົ້າເພິ່ນກໍສູ້ມັນບໍ່ໄດ້ ເພິ່ນວ່າອະນິດຈາ ປະສັງຂາລາ. ສັງຂານທັງຫຼາຍມັນບໍ່ທ່ຽງ. ສັງຂານຄືນັ່ງຢູ່ນຳໝູ່ນີ້ ມັນຊິເປັນຈັ່ງຊີ້ເບິດທຸກຄົນ. ບໍ່ເຫຼືອ ເປັນຈັ່ງຊີ້ເບິດ. ແມ່ນຊິມີແຂ່ງກັນແກ່ນແວ່ນກຸນໆຢູ່ກໍເປັນຈັ່ງຊີ້ບັດນີ້ຊ້ຳມັນນະ. ແລ້ວຄົນເຮົາມັນບໍ່ຮູ້ຈັກ ຂະໜາຍວ່າເຕະກົກໄມ້ ແຕະເສົາ ແຕະກັບຮົ້ວ ມັນສາມາດຊິຍັງໜັງນີ້ ກະດູກນີ້ ເອົາໄປຕີກັບໄມ້. ຄວາມຫຼົງຂອງຄົນເຮົາ ມັນບໍ່ມີແນວດີກວ່າແນວນີ້ດອກ ອັນນີ້ດີກວ່າເບິດທຸກແນວ. ຄົນບໍ່ໄດ້ພິຈາລະນາ ໝໍກໍພິຈາລະນາແຕ່ໂລກມະເຮັງຊຸມື້ນີ້ ໂລກມະເຮັງວ່າຊັ້ນ ມັນແກ້ບໍ່ໄດ້ ຫາຄົ້ນກັນ ໂລກນີ້ເປັນຫຍັງບໍ່ຫາແກ້ຈັກເທື່ອນີ້ ນີ້ມັນຮ້າຍກວ່າໂລກມະເຮັງ ໂລກຕາຍນີ້. ອາດຕະມາໄປເທດເມືອງນອກ ໄປສູ້ກັບໝໍເຂົານີ້ ໜ້າສົນໃຈ ຄວາມຕາຍຍັງບໍ່ໄດ້ພິຈາລະນາ. ຖ້າເຫັນຄວາມຕາຍເຮົາ ມັນຊິບໍ່ເອົາການທຳຄວາມຊົ່ວລົງນີ້ນະ. ຍັງຄົ້ນແຕ່ຫາໂລກມະເຮັງ ຄົນມັນໄປຫຍັງ ໂລກແກ່ມັນແຮ່ງຮ້າຍກວ່າໂລກມະເຮັງຕົວນີ້ ບໍ່ພົ້ນຈັກຄົນ. ເປັນໂລກມະເຮັງກໍຕາຍ ບໍ່ແມ່ນໂລກມະເຮັງກໍຕາຍ ໂລກຕາຍມັນໂລກສຳຄັນກວ່າເຂົາທັງນັ້ນ ບໍ່ໄດ້ຄົ້ນຄວ້າກັນ. ພະພຸດທະເຈົ້າພິຈາລະນາມະລະນະສະຕິ ຄວາມຕາຍ ຢ່າຊິເວົ້າ ຢ່າຊິເວົ້າ ຄັນເວົ້າເລື່ອງຄວາມຕາຍ ຂ້ອຍບໍ່ຢາກເຮັດຫຍັງດອກ ເພິ່ນວ່າ ມັນຊົ່ວຫຼາຍ. ໂລກນີ້ເປັນໂລກທີ່ສຳຄັນ ໂລກປະຈຳສັງຂານນີ້ ພະພຸດທະອົງໃຫ້ມອງ ໃຫ້ພິຈາລະນາເບິ່ງ ມັນມີເຫຼືອຈັກຄົນເປັນຢູ່ຈັ່ງຊີ້ ມັນເປັນເລື່ອງຂອງຈັ່ງຊີ້ລະ. ພະພຸດທະເຈົ້າຂອງເຮົາເພິ່ນຈຶ່ງສອນໃຫ້ພວກເຮົາທັງຫຼາຍຢ່າໃຫ້ມັນຫຼົງ ຢ່າລືມ ຄັນນຶກເຖິງຄວາມຕາຍສະເໝີ ສະເໝີແລ້ວນັ້ນ ມັນບໍ່ຢາກບຽດສັດ ບໍ່ບຽດບຽນຜູ້ອື່ນ ມັນເປັນໄປເພາະບໍ່ນີ້ ເກີດມາສ້າງຄວາມຊົ່ວແລ້ວກໍຕາຍໄປ ຈະເກີດມາເຮັດຫຍັງ ຈະໄດ້ຫຍັງເມືອນຳ ມັນບໍ່ເກີດປະໂຫຍດແກ່ປະເທດຊາດບ້ານເມືອງ ແກ່ພີ່ແກ່ນ້ອງ. ນີ້ເພິ່ນວ່າທຳມະນະສະຕິ ອະນິດຈາ ວະຕະ ສັງຂາລາ ໄປເຜົາສົບນີ້ໄດ້ບຸນຫຼາຍຫຼາຍ. ອາດຕະມາເຄີຍເທດເປັນເນນນ້ອຍ ຜູ້ໄດ້ຟືນມາໃສ່ໂດນໜຶ່ງກໍດີ ສອງໂດນກໍດີ ເຖິງວ່າບໍ່ໄດ້ຫຼາຍ ໄດ້ທໍ່ນີ້ຕີນນີ້ມືກໍດີ ໄດ້ພະລະ 20,000 ກັບແລ້ວ ວ່າຊັ້ນ ເພິ່ນວ່າ ຈັກແມ່ນຫຍັງ 20,000 ກັບ. ສຳລັບອານິສົງເອົາຄົນໄປເຜົານັ້ນໄດ້ບຸນຫຼາຍ ໄດ້ 20,000 ກັບ ເພິ່ນວ່າ. ອາດຕະມາກໍບໍ່ຮູ້ຈັກ ເທດໃຫ້ແມ່ອອກຟັງ 20,000 ກັບເປັນຫຍັງ. ໂອ້ ມາພິຈາລະນາດູ ກັບນີ້ມັນຕາຍນີ້ແຫຼ້ວ ກັບມາໄດ້ເທື່ອກໍຕາຍໄດ້ເທື່ອແລ້ວເວີຍ ກັບໄປກັບມາບໍ່ໄດ້ໄປພະນິບພານຈັກເທື່ອນີ້ ກັບມາອີກກໍຕາຍອີກ ກັບມາເກີດອີກກໍຕາຍອີກນີ້ 20,000 ກັບ 20,000 ເທື່ອ ມັນບໍ່ແຮງສະເໝີເນາະ ຍັງຊິມ່ວນຢູ່ປານນັ້ນ. ລາວຈະຕ້ອງຄິດວ່າ ລາວມາເຜົາສົບທີ່ນີ້ ມີອານິສົງວ່າ ພໍ່ໃຫຍ່ດີມື້ວານນີ້ ມື້ກ່ອນລາວກໍຍັງຢູ່ກັບເຮົາ ແຕ່ກ່ອນລາວກໍຍັງໜຸ່ມຢູ່ ຕໍ່ມາລາວກໍເຖົ້າ ຍັງມີຊີວິດຢູ່ມື້ວານ ມື້ກ່ອນກໍຍັງມີຢູ່ ບັດນີ້ລາວມາຕາຍໄປຊະແລ້ວ. ນີ້ ໃຫ້ມາຄິດຈັ່ງຊີ້ ຕົວລາວກໍຄືກັນກັບເຮົາ ເຮົາກໍຄືກັນກັບລາວ ມັນບໍ່ລ່ວງພົ້ນໄປໄດ້. ອັນນີ້ມັນເປັນເລື່ອງທຳມະດາຈັ່ງຊີ້ ແລ້ວໄປພິຈາລະນາເບິ່ງ ມັນແນ່ນອນເຫຼືອເກີນນີ້ ຄິດຈັ່ງຊີ້ລະໄດ້ບຸນ ມັນຊິໄດ້ຮີບທຳເຂົ້າຊະ ອັນໃດທຳຄວາມຊົ່ວມາໄດ້ຫຼາຍມາ ກໍຊິພະຍາຍາມລະມັນ ອັນໃດບໍ່ທັນໄດ້ທຳມັນ ກໍຊິບໍ່ໄດ້ທຳມັນຕໍ່ໄປ ຄວາມບໍ່ດີ. ເຮົາທຳຄວາມໄດ້ ທຳຄວາມໄດ້ສອນບຸກຄົນອື່ນຕໍ່ໄປ ເປັນຕົວຢ່າງແກ່ແມ່ປ້ານ້າສາວ ສົງເຄາະຜູ້ອື່ນເລື້ອຍໄປ. ຖ້າເຮົາຄິດຈັ່ງຊີ້ແລ້ວ ມັນກໍ ກິເລດທັງຫຼາຍມັນກໍໜ້ອຍລົງ ໜ້ອຍລົງ ໜ້ອຍລົງ ຄືກັນກັບຄວາມວ່າ ນາຍ ກ ມັນມີເລື່ອງຢູ່ນີ້ ອີກ 15 ວັນນີ້ ໝາຍຄວາມວ່າ ເຂົາຊິເອົາໄປຍິງເປົ້າ ວ່າຈັ່ງຊັ້ນ ຫຼືອີກເດືອນໜຶ່ງເຂົາຊິເອົາໄປຍິງເປົ້າ ວ່າຊັ້ນ. ດຽວເຮົາຊິຢູ່ຈັ່ງໃດ ຄຸນວ່າ ໃນເມື່ອເຮົາມີໂທດຈັ່ງຊັ້ນຢູ່ນະ ທຸກຄົນນະ ອີກ 15 ວັນເຂົາຊິເອົາໄປຍິງເປົ້າຈັ່ງຊັ້ນ. ຖ້າມັນເປັນຈັ່ງຊັ້ນ ເຮົາຊິຄິດຈັ່ງໃດ ຄຸນວ່າ? ຄິດເບິ່ງຊິເບິ່ງດູ ຢ້ານແຕ່ກິນເກືອບໍ່ເຄັມແລ້ວເນາະ ເຈົ້າເຂົ້າມາແກະເກືອ ຢ້ານແຕ່ບໍ່ເຄັມແລ້ວ ໃກ້ມື້ມາແລ້ວ. ນັ້ນ ນີ້ ອັນນີ້ກໍຄືກັນນັ້ນແຫຼະ ອັນນີ້ກໍຄືກັນ ອີກມື້ໜຶ່ງເຮົາຊິຕາຍຈັ່ງຊີ້ ຄິດໄວ້ຈັ່ງຊີ້ ແລ້ວບໍ່ຮູ້ຈັກເວລາສ່ຳໃດນີ້ ອາດຊິວັນໆ 2 ວັນ 3 ວັນນີ້ກໍໄດ້ ອາດຊິນານໆກໍໄດ້. ໃຫ້ຄິດເບິ່ງ ອັນນີ້ດຽວເຮົາທຸກຄົນນີ້ ຖ້າປຽບໃຫ້ຊັດເຈນເຂົ້າໄປ ມັນກໍຄືໂທດປະຫານຊີວິດນະ ດຽວນີ້ ປັນກັນກັບງົວຢູ່ໃນກົມພະລາ ເຂົາເອົາສີແດງຂີດຂ້າງມັນໄວ້ ເຫັນບໍ່? ເປັນການະ ຮອດມື້ອື່ນມາກໍຈູງຕົວໜຶ່ງອອກໄປ ຮອດມື້ຮືມາກໍຈູງຕົວໜຶ່ງອອກໄປເລື້ອຍໆ. ເຮົາຄືກັນກັບງົວຝູງນັ້ນ ມື້ນີ້ກໍຈູງພໍດີອອກໄປແລ້ວເດ້ ມື້ນີ້ ຕໍ່ໄປຊິຈູງໄປບໍ່ຈັກແລ້ວ ມີແຕ່ເຂົາຊິຈູງໝົດແລ້ວໝູ່ນີ້ ຈະຊິໄປເວົ້າຫຼິ້ນຢູ່ຫັ້ນບໍ່? ໃຫ້ເພີນຮ້ອງເພງຫຼິ້ນຢູ່ຫັ້ນ ໃຫ້ມັນຫຼົງຢູ່ຫັ້ນ. ພໍປານນັ້ນແຫຼະ ໝູ່ເຮົາຢູ່ຊຸມື້ນີ້ ຢືມມື້ຢູ່ຕົວະ ສະນັ້ນພະພຸດທະເຈົ້າວ່າ ອັນໃດທີ່ບໍ່ເປັນປະໂຫຍດກໍຮີບສ້າງຂຶ້ນຊະ ເທົ່າທີ່ສ້າງໄດ້. ສ້າງດ້ວຍຊັບບໍ່ໄດ້ກໍສ້າງດ້ວຍກຳລັງກາຍ ກຳລັງວາຈາ ກຳລັງປັນຍາຂອງເຮົາ. ມື້ໜຶ່ງໃຫ້ໄດ້ສ້າງບຸນເທື່ອໜຶ່ງຢ່າງໜ້ອຍ. ແມ້ມີເຂົ້າເມັດໜຶ່ງຖິ້ມໃຫ້ໄກ່ ຖິ້ມໃຫ້ສຸນັກນີ້ ໃຫ້ມັນເປັນບຸນ ຢ່າໃຫ້ມັນຂາດມື້ໜຶ່ງ. ໃຫ້ສ້າງຄວາມງາມຄວາມດີໄປໄວ້ ມື້ໜຶ່ງ ຢ່າໃຫ້ມັນຂາດນະ. ໃຫ້ສ້າງຄວາມດີໄປໄວ້ ເພາະວ່າມັນເປັນຈັ່ງຊີ້. ຖ້າຜູ້ໃດໄດ້ນຶກເຖິງຄວາມຕາຍຢູ່ສະເໝີ ສະເໝີ ກໍຄືກັນກັບເຮົາມີໂທດ ເຂົາຊິຍິງເປົ້າຢູ່ໄລຍະເດືອນໜຶ່ງ ຫຼື 15 ວັນ ເຮົາຊິຢູ່ຈັ່ງໃດຈັ່ງຊິດີ? ນັ່ງກິນເຂົ້າຄືຊິຄຶດຮອດຢູ່ ອຳລຳ ອຳລຳຢູ່ເນາະ. ໄປນັ່ງທຳງານນີ້ ຂຽນໜັງສືເຂົາຊິບໍ່ຖືກພຸ້ນແນວນີ້ ຊິຂຽນໄປໃສບຸນີ້? ຄັນເຂົາຊິເອົາໄປປະຫານຢູ່ໄລຍະ 15 ວັນນີ້ ບໍ່ເປັນອັນຢູ່ອັນເຊົາແລ້ວ. ນອນເຄີຍຫຼັບມັນກໍຊິບໍ່ຫຼັບ ກິນເຄີຍແຊບມັນກໍຊິບໍ່ແຊບ. ພວກເຮົາທັງຫຼາຍມີໂທດຂະໜາດນັ້ນ ຊຸມື້ນີ້ ຂະໜາດໂທດປະຫານຊີວິດທຸກຄົນ ເອົາໄປຄິດເບິ່ງວ່າບໍ່ເຊື່ອ ວັນໜຶ່ງກໍຕ້ອງເປັນ ເອົາໄປປະຫານຈັ່ງຊີ້ ນີ້ມີຄວາມແນ່ນອນມາໃນມະນຸດເຮົານີ້. ເກີດມາອິດສາກັນຫຍັງ ຂ້າກັນຫຍັງ ແຍ່ງກັນຫຍັງ ມັນຢູ່ເພາະປານນັ້ນ. ຊີວິດຂອງເຈົ້າຂອງນີ້ ມັນບໍ່ແນ່ນອນອີ່ຫຍັງ. ແລະ ບໍ່ຄວນຫຍຸ້ງໃນທາງທີ່ມັນບໍ່ດີອັນນີ້. ນີ້ ພະພຸດທະອົງໃຫ້ສອນໃຫ້ຮູ້ຈັກ. ດຽວນີ້ມັນບໍ່ຮູ້ຈັກ ດຽວນີ້ ຢູ່ໃນນີ້ຂະໜາດທີ່ວ່າ ມີໝໍດູຜູ້ໜຶ່ງແນ່ນອນເຫຼືອເກີນ ເຄີຍດູມາຜູ້ໃດຕາຍຜູ້ນັ້ນ ອີກ 7 ວັນຕາຍ 15 ວັນຕາຍ ຈັ່ງຊີ້. ສຳລັບວ່າເຮົານີ້ ຜູ້ໜຶ່ງໄປດູໝໍນັ້ນ ເຈົ້າອີກ 7 ວັນຕາຍວ່າຊັ້ນ ຊິຢູ່ຈັ່ງໃດຫັ້ນ? ຢ້ານແຕ່ລືມຂີ້ລືມຍ່ຽວນີ້ ຄືຊິຍ່າງ ຈັກຊິໄປນັ່ງຊິນອນບໍ່ໄດ້ດອກ ຄືຢ້ານນີ້. ນະ ໃຫ້ພິຈາລະນາເບິ່ງຈັ່ງຊັ້ນ. ສັດທັງຫຼາຍຄືກັນຢູ່ໃນນີ້. ສັດເດຍລະສານນະ ມັນທຸກກວ່າເຮົາຫຼາຍໆ. ທຸກກວ່າເຮົາຫຼາຍແທ້ໆ ແຕ່ເຮົາບໍ່ຮູ້ຈັກວ່າສັດທຸກ. ຄັນເຫັນພໍ່ມັນຍ່ຳເອົາພໍ່ມັນ ເຫັນແມ່ມັນຍ່ຳເອົາແມ່ມັນ ເຫັນລູກມັນຍ່ຳເອົາລູກມັນ ເຂົ້າໂກນໄຟອູດອອກມາ ໝາກັດ ພໍ່ຄົນຕີ. ຖ້າເຮົາເປັນຢູ່ສ່ຳນັ້ນ ຊິເຮັດຈັ່ງໃດບຸເດນີ້? ຂະໜາດຄອມມູນິດເຂົ້າມາວ່າງຫັ້ນກໍຍັງ ໂອ້ຍ ພໍແຮງດອກ ຢ້ານ. ນີ້ ຖ້າຄິດໄປເຖິງພວກກະຕ່າຍກະແຕທີ່ເຮົາບຽດບຽນພະຍາຍາມມັນເບິ່ງເດ້ ຮ້າຍກວ່ານັ້ນຊ້ຳ. ຮ້າຍກວ່ານັ້ນ. ຈັ່ງຊີ້ຄົນເຮົາກໍບໍ່ຄ່ອຍໄດ້ຄິດເບິ່ງ. ໃຫ້ພາກັນຄິດໆເບິ່ງແດ່ ມື້ໃດກໍດີ ມັນຈະຕ້ອງເປັນຈັ່ງຊັ້ນ. ສຳລັບຊີວິດທັງຫຼາຍເກີດມາເປັນຂອງບໍ່ແນ່ນອນ ເປັນຈັ່ງຊີ້. ຖ້າຫາກວ່າເປັນຈັ່ງຊີ້ ເຮົາໄດ້ສ້າງອີ່ຫຍັງໄວ້ເບິດຢ່າງສະບາຍໃຈຫັ້ນລະ ມັນບໍ່ເປັນຫຍັງບາດ ບໍ່ໄດ້ຕົກໃຈ ບໍ່ໄດ້ຫວາດ ບໍ່ໄດ້ສະດຸ້ງ ມັນຊິເປັນຊິຕາຍກະ ຄວາມດີເຮົາມີຢູ່ແລ້ວ. ຖ້າບໍ່ໄດ້ຟັງເທດຟັງທຳ ບໍ່ໄດ້ເຂົ້າວັດເຂົ້າວາ ໃຈກໍບໍ່ຮູ້ຈັກເລື່ອງອີ່ຫຍັງ ຢູ່ຖ້າຕາຍເອົາໂລດນະ ໄປງ່າຍໆຊະ ບໍ່ເຮັດຫຍັງ ຖ້າຕາຍເອົາໂລດ ສ່ຳສັດ. ພູດເຖິງການວັດການວາຊຸມື້ນີ້ ເປັນທີ່ອົບຮົມຈິດໃຈຊາວມະນຸດທັງຫຼາຍແຮ່ງໄກຫຼາຍ. ພະກໍບໍ່ຄ່ອຍໄດ້ສົນໃຈ ຍາດໂຍມກໍບໍ່ຄ່ອຍສົນໃຈ ພະກັບຍາດກັບໂຍມຫ່າງກັນ. ລາງເທື່ອພໍເຫັນໜ້າພະມານີ້ໜີລະ ຢ້ານ ຈັກເພິ່ນຢ້ານອີ່ຫຍັງ ອາຍ ສາລະພັດຢ່າງນີ້ ແລ້ວຕິດຕໍ່ກັນບໍ່ໄດ້ຊຸມື້. ເປັນຈັ່ງຊັ້ນ ພວກເຮົານີ້ໄກຫຼາຍ. ສະນັ້ນການເຜົາສົບມັນມີປະໂຫຍດ ໃຫ້ເຮົາພາກັນໄດ້ຫຼາຍມາພາວະນາ ມາເບິ່ງ ເບິ່ງໃຫ້ໄດ້ເກີດຄວາມຄິດ. ຊີວິດເຮົາເກີດມາຊິປ່ຽນຈັ່ງໃດອີກຕໍ່ໄປ? ມັນເປັນຈັ່ງຊີ້ ເຮັດຈັ່ງໃດ? ຊິແກ້ໄຂຈັ່ງໃດອີກຕໍ່ໄປ? ບໍ່ໃຫ້ມັນເປັນຈັ່ງຊີ້ ຫຍັງກໍບໍ່ຟັງແລ້ວລະນີ້ ຜູ້ໃດເທື່ອໃດເທື່ອນີ້. ຄັນຄົນໂງ່ກໍ ຄັນຕາຍຊິໄຫ້ ບັດເກີດບໍ່ໄຫ້ ໄຫ້ແຕ່ບັດຕາຍ. ຕາຍນີ້ມາແຕ່ໃສ? ບໍ່ແມ່ນມາແຕ່ເກີດພຸ້ນ. ຄັນຊິໄຫ້ນຳຄົນຕາຍ ໄຫ້ນຳຄົນເກີດນະ. ເກີດຂຶ້ນມາໄຫ້ໂລດບາດນີ້ ມາອີກແລ້ວເນາະ ມາຕາຍອີກແລ້ວເນາະ ໃຫ້ວ່າຈັ່ງຊັ້ນເດີ. ຜົນມັນຈັ່ງຖືກມັນ. ອັນນີ້ມາແກ້ປາຍເວດມັນນີ້ ມັນຊິເປັນຫຍັງ? ມາໄຫ້ນຳບັດຕາຍ ມັນຊິເກີດປະໂຫຍດອີ່ຫຍັງລະ? ໄປແກ້ພຸ້ນ ມັນເກີດພຸ້ນ. ນີ້ ມາແກ້ບັດນີ້ລະ ມັນຊິເປັນຫຍັງຫາຍໝົດນີ້? ຄັນແມ່ນໝໍມວຍເຂົາຊົກຖືກແລ້ວຈັ່ງດີກ ດີກ ກໍແຂ້ວຫັກຊື່ໆຫັ້ນແຫຼະ. ມັນຕ້ອງດີກແຕ່ເຂົາບໍ່ທັນຊົກພຸ້ນ. ອັນນີ້ເຂົາຊັດຖືກຈັ່ງດີກ ມັນປາກມຸນໝົດແລ້ວ ມັນບໍ່ຍັງແລ້ວນີ້. ນີ້ບໍ່ເປັນປະໂຫຍດຄົນເຮົາ. ນີ້ພະພຸດທະເຈົ້າໃຫ້ຄິດຈັ່ງຊັ້ນ. ພະພຸດທະເຈົ້າທ່ານສອນວ່າຄົນນະ ເພິ່ນເກີດມາຫາທາງບໍ່ຕາຍ. ພະພຸດທະເຈົ້າເພິ່ນບໍ່ຕາຍ ບໍ່ຕາຍ. ພະອະລະຫັນເຈົ້າບໍ່ຕາຍ ເພິ່ນບໍ່ໄດ້ຕາຍຄືຄົນ ຄືສັດ. ຄັນຊິຕາຍມາເພິ່ນຫົວຢູ່ ສະບາຍຢູ່. ເພິ່ນບໍ່ໄດ້ຕາຍ. ນີ້ຄົນຫາບໍ່ໄດ້ນີ້ ຫາບໍ່ເຫັນ. ພະພຸດທະເຈົ້າເພິ່ນບໍ່ຕາຍເດ້. ພະອະລະຫັນເຈົ້າເພິ່ນບໍ່ຕາຍ. ດິນໜຶ່ງ ນ້ຳໜຶ່ງ ໄຟໜຶ່ງ ລົມໜຶ່ງ ທາດສີ່ຄືດິນ ນ້ຳ ໄຟ ລົມ ມັນແຍກກັນໄປຊື່ໆນີ້. ເພິ່ນບໍ່ໄດ້ໄປເປັນສິ່ງທັງຫຼາຍເຫຼົ່ານັ້ນ. ນີ້ ຈັ່ງວ່າເພິ່ນບໍ່ຕາຍ ບໍ່ເກີດອີກ ບໍ່ແກ່ ບໍ່ເຈັບ ບໍ່ຕາຍ ບໍ່ເກີດໂລບ ເກີດໂກດ ເກີດຫຼົງອີກ. ແມ້ມີຊີວິດຢູ່ຈັ່ງຊີ້ ຕົວນີ້ເພິ່ນວ່າບໍ່ແມ່ນຂອງເພິ່ນນີ້ ດິນ ກ້ອນດິນ ກ້ອນນ້ຳ ກ້ອນໄຟ ກ້ອນລົມ ຖືວ່າທາດສີ່ມັນແຕກອອກຊື່ໆ ບໍ່ມີຄົນຢູ່ນີ້ ມັນບໍ່ຖືກເພິ່ນ ເພິ່ນກໍເລີຍບໍ່ຕາຍ. ໃສ່ເຮົາໃສ່ກ້ອນໃດແຕກກ້ອນ ຮ້ອງກ້ອນນັ້ນນະ ບໍ່ມີເຫຼືອທັງນັ້ນແຫຼະ ເພາະຖືວ່າຂີ້ດິນນີ້ ເປັນຕົວເປັນຕົນ ເປັນລາວເປັນເຂົາ. ຖ້າອັນນີ້ມັນແຕກກໍຄືເຮົາກໍຕາຍ ເຮົາຕາຍເຮົາກໍເປັນທຸກ. ເພິ່ນບໍ່ໄດ້ທຸກເດ້ອັນນັ້ນ ຂີ້ດິນເພິ່ນວ່າ ກ້ອນດິນ ກ້ອນນ້ຳ ໄຟ ລົມ ສິ່ງໃດທີ່ມັນເຄື່ອນແຂງໃນຮ່າງກາຍນີ້ ມັນເປັນທາດດິນໃນຮ່າງກາຍເຮົານີ້ ກຳປັ້ນກໍນີ້ທາດດິນນີ້ ນີ້ ມັນແຂງນີ້ ແຕ່ເຮົາເອົາດິນນີ້ໄປຕີກັນ ໄປຂ້າກັນນີ້ ບໍ່ຮູ້ຈັກອີ່ຫຍັງນີ້ ເພິ່ນວ່າທາດດິນ. ທາດນ້ຳ ສິ່ງທີ່ເປັນນ້ຳໃນຮ່າງກາຍເປັນນ້ຳໝົດ ສິ່ງທີ່ອົບອຸ່ນໃນຮ່າງກາຍນີ້ເປັນໄຟ ສິ່ງທີ່ພັດຂຶ້ນເບື້ອງບົນລວມເປັນລົມ ມີດິນ ມີນ້ຳ ມີໄຟ ມີລົມ. ເພິ່ນບໍ່ໄດ້ໂມໂຫໂທໂສ ບໍ່ໄດ້ອວດລັບອວດດີ ບໍ່ເປັນນັ້ນ ບໍ່ໄດ້ເປັນ. ເພິ່ນບໍ່ໄດ້ກຳກຳປັ້ນກິນເຫຼົ້າ ເຕະໂຂ້ນເຕະຂອນຄືໝູ່ເຮົາດອກ. ອັນນີ້ມັນຫຼົງ. ກຳປັ້ນວ່າແຕ່ມັນແກ່ນ ບໍ່ຈັກກ້ອນຂີ້ດິນບໍ່ນີ້ ເອົາໄປຕີໃສ່ກົກເສົາບາງທີນີ້ ໝຸ່ນໝົດນະ ບໍ່ຍັງແລ້ວ. ນີ້ ສະນັ້ນ ພະພຸດທະເຈົ້າເພິ່ນພິຈາລະນາຈັ່ງຊີ້ ເພິ່ນຊະນະ. ມີແຕ່ສັງຂານນີ້ມັນເກີດແລ້ວມັນດັບ ເກີດແລ້ວມັນດັບຊື່ໆ. ຄັນໝູ່ເຮົານີ້ ຄັນເທດວ່າບໍ່ແມ່ນຂອງເຮົາແລ້ວ ລຸກໜີໂລດ ບາງຄົນ ແມ່ນແຕ່ຂີ້ເຫຼົ້ານັ້ນແໝ ອັນນີ້ບໍ່ແມ່ນຂອງເຮົາແລ້ວ ໜີໂລດ. ມັນບໍ່ແມ່ນຂອງເຮົາວ່າຊັ້ນ. ເບິ່ງໃຫ້ມັນຄັກໆ ໃນເປັນຫຍັງລະ ຊິໜີໄປໃສມັນຊິໄດ້ນັ້ນ ບໍ່ໄດ້ພິຈາລະນາຕາມຄວາມຈິງຂອງມັນ. ອະນິດຈາ ວັດຕະສັງຂາລາ ສັງຂານທັງຫຼາຍ ມັນບໍ່ໝັ້ນ ມັນບໍ່ທ່ຽງ ເກີດແລ້ວຕາຍໄປ ມີແລ້ວຫາໃໝ່ ເກີດແລ້ວຕາຍໄປ ເປັນຢ່າງນີ້ທຸກຄົນ. ນອກຈາກທຳໃຫ້ປັນຍາໃຫ້ມັນເກີດ ຮູ້ຈັກດີຈັກຊົ່ວ ຈົນທຳລາຍສິ່ງເປັນອັດຕາ ຄືກ້ອນຕົວຕົນ ວ່າມັນເປັນດິນ ເປັນນ້ຳ ເປັນໄຟ ເປັນລົມ ເທົ່ານັ້ນ ບໍ່ມີຫຍັງ. ສິ່ງທັງຫຼາຍໝູ່ນີ້ກະບໍ່ໄດ້ແບກມາໝູ່ນີ້ ມາເຮັດເອົານີ້ ເກີດມາພາກັນມາເຮັດ ບ່ອນຢູ່ບ່ອນເຊົາຢູ່ນີ້ ບັດນີ້ໄປກໍບໍ່ໄດ້ແບກໄປນີ້ ມີສະນັ້ນເພິ່ນເຮັດເພື່ອເປັນປະໂຫຍດເທົ່ານັ້ນ ເພິ່ນບໍ່ໄດ້ຍຶດໝັ້ນຖືໝັ້ນໃນສິ່ງທັງຫຼາຍເຫຼົ່ານີ້. ບໍ່ມີຫຍັງເປັນເລື່ອງຂອງເພິ່ນ ຂອງໃນໂລກນີ້ກໍຖິ້ມຢູ່ໃນໂລກນີ້ ເອົາໄປນຳບໍ່ໄດ້ ແບກໄປບໍ່ໄດ້ ຢູ່ໃນໂລກນີ້. ນີ້ ໝັ່ນຄິດ ໝັ່ນພິຈາລະນາ ຖ້າຄິດ ຖ້າພິຈາລະນາແລ້ວ ມັນຊິຂະຫຍັນທຳການງານໃນທາງທີ່ຊອບ ຊິເປັນຄົນໃຈບຸນ ເປັນຄົນໃຈເບົາ ເປັນຄົນໃຈສະຫງົບລະງັບ ບໍ່ເປັນຄົນຫູປາຕາເຖື່ອນ. ອັນນີ້ຄວາມເປັນຈິງນະ ເຮົາບໍ່ທັນໄດ້ຟັງທຳຈັກເທື່ອ ບໍ່ໄດ້ຟັງທຳ ແລ້ວບໍ່ເຫັນທຳໃນໃຈຂອງເຈົ້າຂອງ ມັນບໍ່ເກີດປະໂຫຍດອີ່ຫຍັງແຫຼະ. ສະໄໝໂບລານເທົ່ານັ້ນ ປ່າຊ້າກໍບໍ່ໄປຖາງມັນດອກ ມັນຊິແປນຄົນຊິຕາຍດຸ ໃຫ້ມີແຕ່ໜາມປາດຸກນັ້ນ ໃຫ້ຄົນຜູ້ຫາມຜີຕາຍນັ້ນ ເກືອບຕາຍນະ ຫາມໄປຢຽບແຕ່ໜາມ. ອາດຕະມາເປັນເນນນ້ອຍ ແລ້ວບໍ່ຈັກດຶງຝ້າຍດຶງໄມ້ ວຸ່ນວາຍ ຄ່ອຍແນ່ ຊ້າແດ່ ຊ້າແດ່ ໜາມປາດຸກປັກ ຊິໄປຖາງກໍຢ້ານຕາຍງ່າຍ ທາງຜີປ່າຊ້າ ແຕ່ກ່ອນເອີ້ນຜີປ່າໄວ ເຫັນຄົນຕາຍເລື້ອຍໄດ໋ ເອີ້ນຜີປ່າຊ້າຊະ ເບິ່ງແດ່ ເພິ່ນຊິມາເອີ້ນວ່າຈັ່ງຊີ້ໃຫ້ມັນຊ້າ ບໍ່ຖາງ ບໍ່ຖາງກໍປ່າຊ້າ ຫ້ວຍ ຕາຍແຕ່ຜູ້ຕາຍແດ່ ຜູ້ເປັນກໍຢ່າໃຫ້ຢຽບໜາມໄດ້ ເຫັນວ່າກັນ ຄັນຊິໂງ່ຫຼາຍກໍດີເນາະ ບໍ່ໃຫ້ໄປງ່າຍມາງ່າຍແດ່ ນີ້ ຫ້າມໄປມີເຂົ້າຕອກແຕກນີ້ ຫວ່ານ ໂອ້ຍ ໜັກໆ ຫວ່ານແດ່ ເຂົ້າຕອກແຕກນັ້ນໃຫ້ຜີລົງກິນ ວ່າຊັ້ນນະ ມັນຂຶ້ນຂີ້ໂພນແກ່ທີ່ລາວຫາມໄປ ຄັນມັນຂຶ້ນຂີ້ໂພນແກ່ ມັນກໍໜັກທີ່ລະຜູ້ໜຶ່ງເນາະ ເພິ່ນວ່າຜີມາງ່ອຍຢູ່ຫັ້ນ ຫວ່ານເຂົ້າຕອກແຕກ ຫວ່ານ ລົງຈາກຂີ້ໂພນແກ່ເບົາເບິ່ງນັ້ນ ຜີລົງແລ້ວ ຜູ້ໃດຢູ່ສູງມັນກໍໜັກທີ່ລະ ກໍຖືກັນມາຈັ່ງຊັ້ນເລື້ອຍໆມາ ບັດຊິໄປເຂົ້າຕອກແຕກຫວ່ານ ຄວາມເປັນຈິງເຂົ້າຕອກແຕກຫວ່ານນີ້ ເພິ່ນບໍ່ໃຫ້ຜີລົງກິນດອກ ເພິ່ນວ່າຄົນເຮົາເກີດມານະ ມັນຄືເຂົ້າຕອກແຕກນີ້ ກະຈັດກະຈາຍໄປທັງພໍ່ທັງແມ່ ທັງລູກທັງຫຼານ ທັງພີ່ທັງນ້ອງ ມັນບໍ່ໄດ້ໄປຈັ່ງເປັນກຸ່ມເປັນກ້ອນ ມັນແຕກກະຈັດກະຈາຍໄປ ຜົມໄປບ່ອນໜຶ່ງ ຂົນໄປບ່ອນໜຶ່ງ ໜັງໄປບ່ອນໜຶ່ງ ກະດູກໄປບ່ອນໜຶ່ງ ຈັ່ງຊັ້ນດອກເພິ່ນເວົ້າ ຕົວເພິ່ນວ່າໃຫ້ຜີລົງກິນ ມັນກໍຄືແດ່ ຄັນມັນໜັກ ມັນຂຶ້ນໂພນຂີ້ແກ່ ມັນກໍໄດ້ແບກຫຼາຍກວ່າໝູ່ຕິ ຄັນຫວ່ານນີ້ກໍລົງໂພນຂີ້ແກ່ ມັນກໍເບົາ ຜີກໍລົງ ຈັ່ງຊັ້ນ ໄອ້ຄວາມຖືໝັ້ນຍຶດໝັ້ນຂອງຄົນເຮົາ ລະບໍ່ຮູ້ຈັກເລື່ອງຈັກລາວອີ່ຫຍັງ ໄປຮອດແລ້ວກໍເອົາໄຂ່ໄປໂຍນ ເອົາ ເພິ່ນຊິຢູ່ບ່ອນໃດວ່າຊັ້ນ ໄປຫາໂຍນໄຂ່ ເປັນຜີບ້າແນວໜຶ່ງ ຕົກມາໃສ່ຂອນກໍບໍ່ແຕກແມ ຟາດຂຶ້ນໄປຊິແບງຢູ່ລັອກປອກແປກ ຕົກໃສ່ຂອນກໍບໍ່ແຕກ ບັນຫາມັນຊິບໍ່ແຕກໄດ້ ມັນກໍພ້ອມຄົນຜີບ້າເອົາແທ້ໆ ກຳຂອງສັດມັນໃຫ້ໄປເຊື່ອໃຫ້ມັນຕິດຢູ່ຫັ້ນ ອາດຕະມາກໍເຫັນ ໂຍນຂຶ້ນໄປໃສ່ແບງ ມັນຕົກໃສ່ດິນກໍແຕກ ບໍ່ແຕກໄຂ່ນີ້ ເມື່ອພິຈາລະນາ ໂອ້ຍ ກຳຂອງສັດ ໃຫ້ຄົນເຊື່ອ ໃຫ້ຄົນຫຼົງ ມັນຫຼົງຢູ່ຫັ້ນ ນັ່ງເທື່ອຈົນໄດ້ວີໃສ່ຂອນ ປຶ້ງ ເອົ້າ ຢູ່ນີ້ລະ ວ່າຊັ້ນ ບໍ່ຢູ່ຫຼາຍເລີຍ ເອົາຫັ້ນກໍໄດ້ ຈັ່ງຊີ້ເປັນ ວີຂຶ້ນບົນພຸ້ນ ຕົກລົງມາບໍ່ແຕກ ຈົນເມື່ອຍ ຈັ່ງຊີ້ກໍມີ ກຳມັນໃຫ້ຄົນໄປຍຶດໝັ້ນຖືໝັ້ນໃນທາງທີ່ຊົ່ວນະ ເປັນໄປຈັ່ງຊັ້ນ ບັນຫາຊິແຕກຍືດ ແຕກເພາະໂລດ ມັນກໍໜ້າເຂົາເຈົ້າສົງໄສຢູ່ຄືວ່ານະ ຂອງໃນໂລກນີ້ ມັນເປັນສິ່ງແປກໆຢູ່ຈັ່ງຊັ້ນ ກໍໝາຍຄວາມວ່າຖ້າໄຂ່ບໍ່ແຕກ ບໍ່ໄດ້ເຜົາແລ້ວໝູ່ນີ້ ນຶກຊິໂຍນເຂົ້າໄປໃນປ່າພຸ້ນ ໄປແຕກຢູ່ພຸ້ນ ເອົ້າ ສູໄປຖາງ ໃນດິນວ່າໄປຖາງ ໄປເຜົາຢູ່ໃນປ່າພຸ້ນ ເພິ່ນຢາກຢູ່ບ່ອນຫັ້ນ ຈັ່ງຊີ້ກໍມີ ລາງເທື່ອລ້ຽງນົກທາບໍ່ໄວ້ ລ້ຽງນົກເຂົາບໍ່ໄວ້ ອາດຕະມາເຄີຍໄດ້ຕຸ້ມນົກທານົກເຂົາຫຼາຍຢູ່ນີ້ ຕັ້ງແຕ່ຫຼາຍແຕ່ໄລມາ ບໍ່ໄດ້ປ່ອຍຈັກເທື່ອ ບັດຄົນຕາຍຈັ່ງເອົານົກທາໄປປ່ອຍ ນົກເຂົາໄປປ່ອຍ ສ້າງບາບຮອດປານນັ້ນ ລາວບໍ່ຮູ້ຈັກ ລາວເຂົ້າໃຈວ່າ ຫ້ວຍ ນົກຂຸມນົກທານີ້ ເອົາມັນຂັງໄວ້ຢ່າງດີຕົວະ ມັນຊິບາບອີ່ຫຍັງ ມັນຢາກກິນນ້ຳກໍໃຫ້ມັນກິນນີ້ ມັນຢາກກິນເຂົ້າກໍເອົາໃຫ້ກິນນີ້ ມັນຊິທຸກອີ່ຫຍັງນີ້ ລາວກໍເລີຍບໍ່ເຫັນບາບ ບໍ່ໄດ້ເຫັນໂທດໃນການຂັງນົກ ຖ້າຫາກວ່າເອົາລາວໄປຂັງໄວ້ເບິ່ງຊິເປັນຈັ່ງໃດນີ້ ເທົ່ານັ້ນ ເອົາເຂົ້າໄປໃຫ້ກິນ ເອົານ້ຳໄປໃຫ້ກິນ ຂີ້ກໍຂີ້ຢູ່ຫັ້ນລະ ລາວຊິສະບາຍບໍ່? ບໍ່ໄດ້ຄິດຈັກເທື່ອ ຄັນນົກເຂົານົກທານັ້ນ ມັນບໍ່ເປັນຫຍັງວ່າຊັ້ນ ນ້ຳກໍໃຫ້ກິນຢູ່ ເຂົ້າກໍໃຫ້ກິນ ມັນຊິບາບເປັນຫຍັງວ່າຊັ້ນ ບໍ່ ສົມມຸດວ່າເອົາເຮົາໄປຂັງ ມັນຊິເປັນຈັ່ງໃດວ່າຊັ້ນ ເອົາໝູ່ເຈົ້າໄປຂັງ ຢ້ານແຕ່ກົງແຕກເນາະ ອອກມາຈາກກົງໃຫ້ແມ່ນໃຜມັນເອົາກູໄປຂັງ ຢ້ານແຕ່ນຳຂ້າຈົນໝົດເຊື້ອພຸ້ນ ບໍ່ຈັກຢູ່ນີ້ ນີ້ ດຽວບໍ່ໄດ້ຄິດກັບໄປ ບໍ່ໄດ້ຄິດກັບມານີ້ ວ່າມັນເປັນບຸນເປັນກຸສົນນີ້ ນົກມັນກໍຊິກຳຄືກັນນັ້ນນະ ຊິເອົາລາວໄປຂັງໄວ້ ບໍ່ຈັກເດີ ແຕ່ກ່ອນພຸ້ນ ຈັກເທົ່າໃດປີ ຕາຍໄປ ເຈົ້າຂອງຕາຍຈັ່ງໄດ້ປ່ອຍນົກ ພໍ່ໃຫຍ່ນີ້ ຜູ້ ພໍ່ໃຫຍ່ຈັນສອນນີ້ຜູ້ໜຶ່ງ ຢູ່ບ້ານກໍນີ້ ອາດຕະມາເປັນເນນນ້ອຍ ລ້ຽງຄືຍາມໃດ ບັດຕາຍຈັ່ງໄດ້ອອກຈາກກົງນົກໂຕນີ້ ຈະຄົນກໍຕາຍ ນົກຈັ່ງໄດ້ອອກຈາກກົງ ໂອ້ຍ ຈັກວ່າມັນເປັນຫຍັງ ບໍ່ໄດ້ຄິດເຫັນໝູ່ນີ້ ເອົາລ້ຽງໄວ້ ລ້ຽງໄວ້ຊ່ອຍເຈົ້າຂອງ ເອົາມັນໄປຕໍ່ໄປຂັນ ໃຫ້ມັນຫາກິນຊ່ອຍເຮົາ ຫາກິນບໍ່ກຸ້ມປາກເຈົ້າຂອງຫັ້ນຕົວະ ຄືມີນົກທາກໍຫາມາລ້ຽງໃຫ້ມັນໄປຂັນ ເອົາໄປຕໍ່ມາໃຫ້ເຮົານີ້ແຫຼະ ນົກຂຸມກໍເອົາ ນົກເຂົາກໍເອົາ ສາລະພັດຢ່າງ ໃຫ້ມາຊ່ອຍ ຫາໃຫ້ເພິ່ນກິນມື້ນັ້ນ ໝາພານມື້ນັ້ນ ຫາມາລ້ຽງເບິດນະ ເອົາມາໃຫ້ເພິ່ນ ປານນັ້ນກໍບໍ່ພໍຢູ່ ມະນຸດ ຍັງຊິເອົາຫຍັງກໍໄດ້. ຈັ່ງວ່າພວກເຮົານີ້ທຳບາບທຳກຳຫຼາຍຢ່າງຫຼາຍປະການ ແລ້ວມັນບໍ່ພົ້ນຄວາມເປັນຈັ່ງຊີ້ໄປໄດ້. ອັນນີ້ມັນເອົາໄປຄິດນີ້ ໃຫ້ມັນເອົາໄປຄິດ ເບິດແລ້ວນີ້ ເບິດເທົ່ານີ້ ບໍ່ມີບາບ ບໍ່ມີບຸນ ເຮັດຫຍັງບໍ່ໄດ້ນີ້ ຄືກັນກັບທ່ອນຟືນ ເຕສັງ ວູປະສະໂມ ສຸໂຂ ເບິດແລ້ວ. ໃຫ້ກຸສະລາທຳມາກໍເສີຍ ບໍ່ໄດ້ຮັບແລ້ວ ຂອງບໍ່ໄດ້ຍິນເວີຍ ຄົນຊິຮູ້ຈັກອີ່ຫຍັງນີ້. ນີ້ ລາງຄົນວ່າຈັ່ງໃດ ໂອ້ຍ ຕາຍ ພະເພິ່ນຊິມາໃຫ້ບຸນເຮົາຫຼອກ. ໝູ່ເຈົ້າຮູ້ຈັກບໍ່ ບຸນບາບຮູ້ຈັກບໍ່? ຄວາມດີ ຄວາມຊົ່ວນັ້ນຊື່ວ່າມັນບາບ ຄວາມດີນັ້ນຊື່ວ່າບຸນ. ຄວາມດີເຮົາກໍສ້າງ ມັນຊິສ້າງຫຍັງໄດ້ປານນີ້ນະ? ສະເຫວີຍແຕ່ມ້ວນເກົ່ານັ້ນຕິບໍ່ໄຫວ ມັນຊິໄປໄດ້ອີ່ຫຍັງ? ຄັນພະໄປໃຫ້ບຸນ ກຸສະລາທຳມາ ອະກຸສະລາທຳມາ ມັນໄດ້ ມັນກໍຂອງດີ ເຈົ້າຂອງກໍຊິບໍ່ບວດຍາມຊັ້ນບອກດຽວນີ້ ຊິຖ້າຕາຍນິມົນຍາທ່ານສົງໄປໃຫ້ບຸນ ຊິງ່າຍໄໝ? ຄັນມັນຊິງ່າຍປານນັ້ນ ນີ້ມັນຄວາມຄິດຜິດຈັ່ງຊີ້ ມັນຊິໄດ້ອີ່ຫຍັງ? ນີ້ ຄົນອາໄສບຸນອາໄສບາບເກີດມາ ກຸສະລາທຳມາ ຄືກຸສົນນະ ອະກຸສະລາທຳມາຄືບາບນັ້ນ ອັບພະຍາກະຕາທຳມາຄືການປ່ອຍວາງ ນີ້ ບໍ່ໄດ້ສ້າງບາບສ້າງບຸນເລີຍ. ແລ້ວໃຫ້ກຸສະລາກໍໃຫ້ຄົນຕາຍນີ້ໄດ້ຍິນ ກຸສະລາເພິ່ນກໍເວົ້າເລື່ອງທຳມະ ເວົ້າເລື່ອງຕົວບາລີ. ຄັນປານນີ້ຊິໄປສ້າງບາບສ້າງຫຍັງເປັນນີ້ ມັນກໍແລ້ວເທົ່ານັ້ນ. ຮອດຕາມີຢູ່ກໍມືນບໍ່ໄດ້ ບໍ່ເຫັນຮຸ່ງ, ປາກມີຢູ່ກໍພູດບໍ່ໄດ້, ຂາມີຢູ່ກໍຍ່າງບໍ່ໄດ້, ມີແຕ່ໝູ່ທີ່ຊິຫາມໄປຫາມມານີ້. ເຂົາໜັກແລ້ວກໍຫາມໃສ່ໄຟເທົ່ານັ້ນແຫຼະ. ເລື່ອງມັນເປັນຈັ່ງຊີ້ ທຸກຄົນເປັນຈັ່ງຊີ້ ບໍ່ໄດ້ໜີຈາກຄວາມເປັນຢ່າງນີ້ໄປໄດ້. ພະພຸດທະອົງທ່ານກໍຕ້ອງເປັນຈັ່ງຊີ້. ໃຫ້ເຮົາພາກັນພິຈາລະນາ ລີບສ້າງຄຸນງາມຄວາມດີໃຫ້ມັນມີຂຶ້ນໃນຈິດໃຈຂອງເຈົ້າຂອງນັ້ນ. ຄວາມເປັນຈິງນັ້ນ ເຖິງຄາວທຸກຈັ່ງຊີ້ນັ້ນ ຖ້າຄົນລະທຸກ ຖ້າພະທ່ານຜູ້ຕັດສະຮູ້ທຳມະ ທ່ານບໍ່ທຸກ. ທ່ານບໍ່ທຸກ ທ່ານສະບາຍມາກ. ສະບາຍອີ່ຫຍັງນະ? ວ່າມັນເປັນຈັ່ງຊີ້ ເກີດມາແລ້ວມັນຕາຍຈັ່ງຊີ້ ເພິ່ນວ່າ ມັນກໍແມ່ນນະ ເກີດມາແລ້ວກໍຕາຍຈັ່ງຊີ້ ມັນກໍແມ່ນແຫຼະ ຄວາມຈິງຈັ່ງຊັ້ນ. ເພິ່ນບໍ່ເຫັນຄວາມຈິງ ເພິ່ນສະບາຍໃຈ ເພິ່ນ ໂອ້ ມັນເປັນຈັ່ງຊີ້ຕົວະນີ້ ມັນແມ່ນແລ້ວເດ້ນີ້ ເກີດມາເປັນຈັ່ງຊີ້ ມັນກໍຕາຍຈັ່ງຊີ້ ມັນແມ່ນແລ້ວ ຊິໄຫ້ເຮັດຫຍັງລະ? ຊິໄຫ້ມັນເປັນຈັ່ງໃດໄປອີກ? ໄຫ້ບໍ່ຢາກໃຫ້ມັນຕາຍ ມັນຊິໄດ້ບໍ່? ມັນເປັນຈັ່ງຊີ້. ເພິ່ນກໍເຫັນວ່າມັນເປັນຈັ່ງຊີ້ ເພິ່ນໄດ້ສະບາຍ ບໍ່ເປັນຫຍັງ ບໍ່ມີຫຍັງ. ໂຕເພິ່ນຢາກໃຫ້ເປັນຢ່າງອື່ນ ບໍ່ຢາກໃຫ້ເປັນຈັ່ງຊີ້. ມັນຊິມີຫຍັງເກີດຂຶ້ນມາລະ? ນີ້ ໃຫ້ເຮົາພິຈາລະນາ ບໍ່ຕ້ອງໄປຮຽນຜູກຮຽນມັດອີ່ຫຍັງດອກ ບໍ່ຕ້ອງໄປຮຽນຄຳພີພະໄຕປິດົກອີ່ຫຍັງ ເບິ່ງຈັ່ງຊີ້ກໍຮູ້ຈັກ. ເພິ່ນໃຫ້ພາວະນາ ໃຫ້ຮູ້ຈັກສິນ ໃຫ້ຮູ້ຈັກທຳ ທາງແກ້ໄຂຂອງເຈົ້າຂອງໃຫ້ມັນໄດ້. ຈັ່ງວ່າເຖົ້າມາແລ້ວ ຢ່າຊິໃຫ້ມັນຫຍຸ້ງຫຼາຍ. ເຖົ້າມາແລ້ວແຮ່ງຫຍຸ້ງ ແຮ່ງວຽກຫຼາຍເດ້ ເຖົ້າມາແລ້ວ ແຮ່ງຫຍຸ້ງນຳລູກນຳຫຼານ ນຳສິ່ງນຳຂອງ ວຸ່ນວາຍ. ຊິເຮັດໃຫ້ມັນແລ້ວສາກ່ອນ ຈັ່ງຊິໜີ. ໂອ້ຍ ມັນບໍ່ແລ້ວດອກ ຂອງໃນໂລກນີ້ ໝົນກໍໄປແຮ່ງເລິກນະໝູ່ນີ້ ໝົນລົງເມືອງຂີ້ດິນນີ້ ໝົນລົງແຮ່ງເລິກ ແຮ່ງໄປເລິກ ລອງເບິ່ງດູ. ຂວດລົງເລິກ ຂີ້ຂວາຍແຮ່ງຫຼາຍ. ໄປເບິ່ງຂວາຍແມງຈິດໂປມ ຄັນຂີ້ຂວາຍໜ້ອຍໆ ມັນບໍ່ເລິກດອກ ແຄ່ນີ້ດອກ. ຄັນຂີ້ຂວາຍຈະຫູປານນີ້ ຫາໄມ້ໄປແຍ່ເບິ່ງ ຂຸດກໍເມື່ອຍພຸ້ນ. ເປັນຫຍັງມັນຈັ່ງຫຼາຍ ຂີ້ຂວາຍມັນ ເພາະຮູມັນເລິກ. ຄັນຮູມັນບໍ່ເລິກ ຂີ້ຂວາຍມັນບໍ່ຫຼາຍ. ນີ້ຄືນຳເຂົ້າໄປໄດ້ຫຼາຍເທົ່າໃດ ມັນກໍແຮ່ງຫຼາຍເຂົ້າໄປແຫຼະ ບໍ່ມີຖອຍແລ້ວໝູ່ນີ້. ໃຫ້ເອົາພໍປະມານ. ວ່າບັດນັ້ນສາກ່ອນເດ້ຈັ່ງຊິເຊົາ ບັດນັ້ນສາກ່ອນເດ້ຈັ່ງຊິ ໂອ້ຍ ບໍ່ຈິບັດນັ້ນບັດນີ້ແຫຼະ. ຕັນຫາຄືຄວາມຢາກ ພາເຮົາບໍ່ໃຫ້ຖອຍໄດ້ນະ. ໄດ້ຍິນບໍ່ພວກເຮົາ? ໄດ້ຍິນບໍ່ພະສົງ? ໃຫ້ໃຈໄດ້ຍິນນຳໄດ້ ຢ່າຍິນແຕ່ຫູໄດ້ນັ້ນ. ໃຫ້ເອົາໄປພິຈາລະນາໜ້ອຍໆ ໜຸ່ມໆ ມີປະໂຫຍດ. ແກ້ໄດ້ແຕ່ເມື່ອມີຊີວິດຢູ່ນີ້ ຕາຍແລ້ວແກ້ບໍ່ໄດ້. ຄັນໄປທຳ ໃຜເຄີຍທຳຄວາມຊົ່ວກໍພະຍາຍາມແກ້ນະ ໄດ້. ໄປແກ້ບາດອື່ນບໍ່ໄດ້ ແກ້ບາດມີຊີວິດຢູ່ນີ້. ຄັນໃຜພໍໄດ້ສ້າງຄຸນງາມ ກໍສ້າງຊະ ມັນຈັ່ງໄດ້. ຕາຍໄປແລ້ວຈັ່ງຊີ້ ເຂົາກໍເຮັດໄປຈັ່ງຊັ້ນແຫຼະ. ພໍ່ແມ່ລ້ຽງດູປູກີມາ ຜູ້ເກີດມາກ່ອນລ້ຽງດູປູກີມາ ຄັນຕາຍແລ້ວເຂົາກໍມາກາບມາໄຫວ້ ເປັນອຸປະກາລະແກ່ເຂົາເທົ່ານັ້ນແຫຼະ. ໄອ້ເລື່ອງບຸນຊິໄດ້ນັ້ນເບິດແລ້ວ ສ້າງຕໍ່ນີ້ບໍ່ໄດ້ເບິດ. ຢ່າຊິວ່າບຸນນັ້ນຊິມາຍົກເຮົາຂຶ້ນສະຫວັນຈັ່ງຊີ້ໄດ້ ຍົກ ບໍ່ແມ່ນຈັ່ງຊັ້ນດອກ. ບຸນນັ້ນຄັນເຮົາໄດ້ນະ ຮູ້ຈັກແຕ່ພີ້ ແຕ່ເມື່ອເຮົາມີຊີວິດຢູ່ນີ້ ໃຈມັນສະບາຍ ໃຈມັນສະຫງົບ ບໍ່ໄດ້ກ່ຽວຂ້ອງ ໃຈບໍ່ມີໂທດ ນັ້ນ ສະບາຍ ບໍ່ມີເລື່ອງອີ່ຫຍັງ. ນັ້ນເປັນບຸນແຫຼະ. ຄັນໃຈຄົນເປັນທຸກແລ້ວ ເອົາແລ້ວ ນ້ຳຕາບໍ່ເຫັນໜ້າແລ້ວ ດຽວກັນແຕ່ພີ້ ແຕ່ບໍ່ທັນຕາຍພີ້ ແຕ່ຢູ່ນຳກັນເປັນໆພີ້ ກໍບໍ່ໄດ້ມີຄວາມສະບາຍ ບໍ່ສະຫງົບ. ທຸກເມື່ອໃດມັນເປັນຈັ່ງຊັ້ນ. ເຮົາຢ່າພາກັນສົນໃຈຢ່າງອື່ນ ຢ່າຊິເອົາຄວາມຮູ້ໃນໜັງສືມາເວົ້າກັນ. ນະລົກນັ້ນ ຄັນເວົ້າຈັ່ງໜຶ່ງມັນກໍບໍ່ມີ ເດັກນ້ອຍເກີດມາມັນບໍ່ມີ ມັນກໍບໍ່ມີອີ່ຫຼີນະລົກ. ຖ້າພູດຕາມທຳມະແລ້ວມັນມີນະລົກ ນະລົກຄືບ່ອນຫັ້ນມັນຜິດ ບ່ອນຫັ້ນມັນຜິດ ບ່ອນມັນຜິດໃຫ້ເປັນນະລົກ ໄປເຮັດເບິ່ງ ບ່ອນນີ້ມັນຜິດ ເປັນນະລົກໂລດບ່ອນຫັ້ນ ມັນຜິດ ຜິດກໍເປັນທຸກ ແມ່ນໃຜທຸກ ຜູ້ໃດທຸກກໍຜູ້ນັ້ນຕົກນະລົກ. ນີ້ ຊິເຫັນງ່າຍໆບາດນີ້ ບ່ອນໃດມີຄວາມຜິດບ່ອນຫັ້ນເປັນນະລົກ ຢ່າໄປເຮັດບ່ອນຫັ້ນ ຄັນເຮັດແລ້ວຜິດໂລດ ຕົກນະລົກໂລດ. ຕົກນະລົກມັນໃຜ ມັນທຸກ ຜູ້ໃດທຸກຜູ້ນັ້ນຕົກນະລົກ. ຄົນບໍ່ຕົກນະລົກ ຄົນບໍ່ໄດ້ທຳຄວາມຜິດ ສະບາຍ ບໍ່ໄດ້ຮ້ອງ ບໍ່ໄດ້ໄຫ້ ບໍ່ໄດ້ໂສກ ໃຈສະບາຍ. ເຫັນບໍ່ ເມື່ອໃດຈິດໃຈເຮົາບໍ່ໄດ້ສ້າງຄວາມຜິດໄປໄວ້ ສະບາຍບໍ່ ໃຈເຮົານັ້ນ ມັນບໍ່ມີຫຍັງຕົວະ ນັ້ນມັນສະບາຍ. ຈັ່ງວ່າປີໜຶ່ງຊິໄດ້ຈັກເທື່ອບຸນີ້ ຊິບໍ່ໄດ້ຕົກນະລົກປີໜຶ່ງຈັກເທື່ອບຸນີ້ ຢ້ານແຕ່ຕົກຢູ່ເລື້ອຍໆ. ມື້ນີ້ຕົກຫຼາຍຄົນຢູ່ນີ້ ຄຸມບໍ່ໃຫຍ່ ບໍ່ຕົກເພາະໄກ່ກໍຕົກເພາະໝູ ບໍ່ຕົກເພາະໝູກໍຕົກເພາະລູກເພາະຫຼານ ນຳຕ້ອງເອົາລະມື້ນີ້. ຢ່າຊິວ່ານະລົກບໍ່ມີ ຕົກນະລົກຢູ່ຊຸມື້ ຖາມຫານະລົກ ມັນບໍ່ຮູ້ຈັກນະລົກ. ນະລົກເປັນຕົວສົມມຸດ ເປັນຄຳສົມມຸດ ເປັນພາສາຄຳພູດຂອງເຮົາເທົ່ານັ້ນແຫຼະ. ເຮົາທັງຫຼາຍກໍມອງບໍ່ເຫັນ ບໍ່ຢ້ານ ບໍ່ກົວ. ນີ້ ເລື່ອງອີ່ຫຍັງກໍຊ່າງມັນ ເລື່ອງມັນແຄ່ນີ້ ໃຫ້ພາກັນພິນິດພິຈາລະນາ. ນີ້ ພໍດີນີ້ ແຕ່ກ່ອນນີ້ ອາດຕະມາຢູ່ນຳຕັ້ງແຕ່ເປັນເນນນ້ອຍ ເປັນເນນນ້ອຍ ເປັນພະ ເປັນພະນີ້ເປັນພໍ່ຄຳ ພະຍາຍາມຢູ່ມານີ້ດົນແລ້ວ. ອາດຕະມາໄປຫຼາຍຈັງຫວັດ ຫຼາຍປະເທດກໍໄປມາແລ້ວ ກໍໄດ້ກັບມາຢູ່ນີ້ ພໍດີລາວໄດ້ມາເສຍ ກໍເປັນບຸນຂອງລາວຢູ່ ໄດ້ມາພົບບັ້ນປາຍນີ້ ກໍຍັງດີ. ນີ້ ບັດນີ້ກໍໄປລະ ບໍ່ໄດ້ຢູ່ລະ ໄປ ຈັກໄປທາງໃດລະ ຫຼັບ ມັນຫຼັບລົງໄປຈັ່ງຊີ້. ສິ່ງອັນໃດທີ່ລາວທຳເອົາໄວ້ ມັນກໍໄປເກາະຢູ່ ຄືກັນກັບເຮົາເຮັດນານະ ພວກມັນກໍເຮົາເຄີຍເຮັດນາບໍ່ ເຄີຍເຮັດໄຮ່ເຂົ້າໂພດບໍ່? ນັ້ນນະ ເຮັດໄຮ່ເຂົ້າໂພດບໍ່ ແບບກໍຄືຮອດໄຮ່ເຂົ້າໂພດ ນັ້ນນະ ຄືວ່າມັນໄປເກີດຢູ່ຫັ້ນ ມັນເກາະ ມັນກ່ຽວຢູ່ຫັ້ນ. ເຮັດນາໄວ້ກໍຄິດນຳນາຫັ້ນ ຄືວ່າມັນໄປເກາະໄປກ່ຽວໄວ້. ເຊັ່ນວ່າເຮົາປັ້ນຝາຍໄປໄວ້ ກາງຄືນມາຝົນຕົກແຮງຫຼາຍ ນອນຢູ່ຖຽງນາ ບອກວ່າ ມຶງໄປຢູ່ພຸ້ນແຫຼະ ໄປນັ່ງເຝົ້າຢູ່ຝາຍພຸ້ນແຫຼະ ນັ້ນນະຕົວພາໄປເກີດນະ. ໂອ້ ຝາຍກູຂາດບໍ່ນໍ ເຮັດຈັ່ງໃດນໍ ຢ້ານແຕ່ບໍ່ເຫຼືອຫັ້ນແຫຼະ. ນັ້ນແຫຼະ ມັນໄປເກີດຢູ່ຫັ້ນແຫຼະ. ມື້ເຊົ້າມາກໍໄດ້ລູກໃສ່ບັກຈົກ ແລ້ວແບກໄປເບິ່ງແຕ່ເຊົ້າໂລດດອກມື້ນີ້ ນັ້ນ ເຝົ້າໄປດູໄປແດ່ ໄປຕວດໄປຕາ ນັ້ນແຫຼະຕົວມັນພາໄປເກີດ. ບໍ່ມີໃຜຊິຍ່າງໄປເກີດໃຫ້ເຫັນກັນດອກ ເລື່ອງຈິດອຸປາທານໝັ້ນໝາຍນັ້ນ. ໃຫ້ພາກັນພິຈາລະນາຈັ່ງຊັ້ນ. ອັນນີ້ເຖິງຄາວເຖິງສະໄໝແລ້ວ. ແມ່ອອກກໍດີ ລູກຫຼານກໍດີ ກໍບໍ່ຄວນຄິດໃຫ້ມັນເປັນທຸກ ພໍແລ້ວປານນີ້. ຄັນຢູ່ໄປອີກກໍບໍ່ມີຄວາມສຸກດອກ ຍ່າງກໍບໍ່ສະບາຍ ນັ່ງກໍບໍ່ສະບາຍ ນອນກໍບໍ່ສະບາຍ ຊິເອົາໄປຫຍັງອີກກໍພໍແລ້ວ. ຄັນປານນີ້ ອາດຕະມາກໍວ່າພໍແລ້ວມື້ນີ້ ຢ່າຊິເປັນທຸກເປັນຮ້ອນນຳປານນີ້. ຫ່ວງແຕ່ວ່າ ພໍ່ແມ່ເຮົານີ້ເຄີຍລ້ຽງເຮົາມາ ສ້າງນ້ຳບຳເພັນບຸນ ຍົກອັນນີ້ຂຶ້ນປາລົບຊະ ເທົ່ານັ້ນແລ້ວ. ມັນເປັນເຫດໃຫ້ເຮົາ ທຸກຄົນເປັນຈັ່ງຊີ້. ຖ້າໃຜເຂົ້າໃຈຈັ່ງຊີ້ໄດ້ກໍສະບາຍ ທຳມະຂອງເຮົາ ຄິດພິຈາລະນາດີໆເບິ່ງ ພີ່ນ້ອງທຸກຄົນ ໃຫ້ ໃຫ້ຄິດເຖິງໂດຍທຳມະ ຢ່າຄິດເຖິງໂດຍໂລກ. ຖ້າຄິດເຖິງໂດຍໂລກແລ້ວ ມັນຮ້ອງ ມັນໄຫ້ ມັນທຸກ ມັນຍາກ. ຄິດເຖິງໂດຍທຳມະ ໃຈມັນສະຫຼົດ ໃຈມັນສັງເວດ. ໃນຄາວພະພຸດທະອົງປະລິນິບພານ ສາວົກລຸ້ນໜຶ່ງ ລຸ້ນສອງ ລຸ້ນໜຶ່ງທ່ານຕັດສະຮູ້ທຳແລ້ວ ເຫັນພະພຸດທະເຈົ້ານິບພານ ທ່ານໄປເຫັນ ທ່ານກໍສະບາຍໃຈ ໂອ້ຍ ພະພຸດທະອົງທ່ານໄປດີແລ້ວ ສະຫງົບແລ້ວເນາະ ສະບາຍ. ລຸ້ນຫຼັງມີກິເລດ ບໍ່ທັນຈົບ ບໍ່ທັນຕັດສະຮູ້ທຳມະ ກໍຄິດໄປຈັ່ງໜຶ່ງ ໂອ້ ພະພຸດທະເຈົ້າຕາຍແລ້ວ ແມ່ນໃຜຊິສັ່ງສອນເຮົາເນາະ ເຄີຍໄດ້ກາບໄດ້ໄຫວ້ແລ້ວ ເລີຍໄຫ້. ພວກຂີ້ຮ້າຍເດ້ນີ້ ໄຫ້ນຳເພິ່ນ ເພິ່ນຢ້ານບໍ່ມີໃຜສອນເພິ່ນ ນີ້ພວກຂີ້ຮ້າຍ. ນີ້ພວກທີ່ຮູ້ແລ້ວ ເພິ່ນວ່າ ພະພຸດທະເຈົ້າກໍຄືທຳມະ ອັນເພິ່ນສອນໃຫ້ເຮົານັ້ນແຫຼະ ເພິ່ນຊິຕາຍໄປໃສກໍຊ່າງ ທີ່ຄຳພູດໃຫ້ຍັງຢູ່ນັ້ນແຫຼະ ຄືເພິ່ນບໍ່ຕາຍ. ໃຈມີກຳລັງຂຶ້ນມາ ບໍ່ເປັນຂໍ້ປະຕິບັດ. ນີ້ແຫຼະຄືຂໍ້ເທັດຈິງອັນນີ້ ນີ້ ໃຫ້ພາກັນພິນິດພິຈາລະນາໃຫ້ມັນດີ ແລ້ວກໍບໍ່ເສຍຫາຍໄປໃສ. ຊິໄຫ້ນຳລາວເຮັດຫຍັງ? ຄວາມດີລາວສອນລູກເຕົ້າ ລາວເອົາໄປນຳບໍ່ນີ້? ລາວໄຫ້ເບິດຕົວະ ໄຫ້ນຳລາວອີ່ຫຍັງ? ນັ້ນ ໃຫ້ຄິດຈັ່ງຊີ້.